ມື້ນີ້ເປັນມື້ອັນເຜົາສະລີລະສັງຂານຂອງພະພຸດທະເຈົ້າ ເພິ່ນເລີຍເອີ້ນອັດຖະມີບູຊາ. ຫຼັງຈາກປະລິນິບພານໄປແລ້ວ ວັນທີ 8 ອັດຖະແປວ່າແປດ ຈັ່ງຊັ້ນແຫຼະ. ແລ້ວເຮົາກະລະລຶກນຶກເຖິງຄຸນຂອງເພິ່ນ ອັນເປັນຄຸນທີ່ມະຫາສານ ຫາປະມານບໍ່ໄດ້ກໍແລ້ວກັນ. ພວກເຮົາອາດຄາດບໍ່ເຖິງວ່າເພິ່ນທຳຄຸນມາປະໂຫຍດກັບໂລກນີ້ ແລະກະໂລກໜ້າ ຫຼືໂລກຫຼາຍໆໂລກ ທີ່ພວກເຮົາອາດຈະບໍ່ເຄີຍໄດ້ຍິນໄດ້ຟັງ. ເທດກັບມະນຸດກໍຢ່າງໜຶ່ງ ຈັກວ່າເວລາເພິ່ນເທດສະໜາສັ່ງສອນກັບພວກມະນຸດຢ່າງໜຶ່ງ ລະດັບໜຶ່ງ, ກັບເທວະດາກໍລະດັບໜຶ່ງ, ກັບໝູ່ພົມກໍລະດັບໜຶ່ງເດ້. ນັ້ນແຫຼະ ປັນຫາຕ່າງໆ ຫຼືເປັນຫຍັງຄືມີບອກວ່າອາຍຸເທົ່ານັ້ນກັບ ອາຍຸເທົ່ານີ້ອະສົງໄຂ. ພວກເຮົາຊິເວົ້າເລື່ອງກັບ ຄຸຍເລື່ອງກັບບໍ່ຮູ້ເລື່ອງ ວ່າປະມານປີບໍ່ໄດ້. ຄຸຍກັບເທວະດາເວົ້າເລື່ອງກັບຮູ້ເລື່ອງ, ຄຸຍກັບໝູ່ພົມເວົ້າເລື່ອງອະສົງໄຂຮູ້ເລື່ອງ. ນີ້ແຫຼະຄືສ່ວນບາງຢ່າງທີ່ເຮົາບໍ່ຮູ້ວ່າມັນຍາວນານ ມັນເກີນແບບນັ້ນນີ້ ອາຍຸມະນຸດອາດຈະວ່າສັ້ນສ່ຳນີ້ ຫຼືພວກເຮົາເຂົ້າໃຈວ່າພວກເຮົາອາຍຸຍືນເນາະ. ແຕ່ວ່າສຳລັບເທວະດາເຂົາດຽວມາເບິ່ງໂລກມະນຸດສັ້ນໆນິດດຽວ. ບາດນີ້ສຳລັບໝູ່ພົມອາຍຸເປັນກັບ ເຂົາເບິ່ງເທວະດາ ເຂົາເບິ່ງມະນຸດ ຫາຍໃຈດຽວໜຶ່ງເດ້ບາດ ຄົນລະຢ່າງກັນເລີຍເດ້. ອະຮູບປະພົມໜັກເຂົ້າໄປອີກ ເປັນອະສົງໄຂບາດນີ້ ໜັກກວ່າເກົ່າອີກ. ນັ້ນແຫຼະ ເພິ່ນຈຶ່ງມີທຳນະ ເໝາະສົມກັບສະຕິປັນຍາຂອງໝູ່ສັດ ເພິ່ນເອີ້ນວ່າຈຳແນກແຈກທຳ ໃຫ້ເໝາະສົມກັບອຸປະນິໄສຂອງໝູ່ສັດ. ບໍ່ໄດ້ມີແຄ່ນີ້ເດ້ໂລກບາດນີ້ ໃນຈັກກະວານມີສີ່ບາດນີ້ເນາະ. ບາດນີ້ແສນໂກດຈັກກະວານນີ້ ແລະຄວາມຮູ້ຂອງພະພຸດທະເຈົ້າຈຶ່ງຫາປະມານບໍ່ໄດ້ ແລ້ວກະຄຳເທດສະໜາຂອງເພິ່ນກໍແລ້ວແຕ່ລະອັນແຕ່ລະອັນ ເພື່ອເປັນແຮງດຶງດູດ ເພື່ອໃຫ້ສັດທັງຫຼາຍເຂົ້າມາເກີດກັບໂລກ ເພື່ອຈະໄດ້ຍິນໄດ້ຟັງທຳນີ້ແຫຼະ. ພະພຸດທະເຈົ້າຕັດສະຮູ້ຂຶ້ນມານັ້ນ ຂຶ້ນມາທີລະອົງ ເປັນເອກະ ທີລະໜຶ່ງເທົ່ານັ້ນ ບໍ່ມີສອງ. ນັ້ນແຫຼະ ພະພຸດທະເຈົ້າຈຶ່ງເກີດຂຶ້ນໄດ້ຍາກ ຫາຟັງຍາກ ຟັງທຳມະແບບນີ້. ສ່ວນມາກເຮົາມີແຕ່ວ່າເຂົາພາຂໍ ເຂົາພາສ້າງເນາະ ຂໍຄວາມລ່ຳລວຍ ຂໍອາຍຸຍືນ ຂໍບໍ່ເຈັບບໍ່ປວດບໍ່ປ່ວຍ ຂໍໃຫ້ລູກເຕົ້າສົມຫວັງເປັນເສດຖີ ມີຊີວິດເປັນສຸກ. ໃນໂລກນີ້ບໍ່ມີດອກຄຳວ່າສຸກ ຫຼືໂລກໃດກໍຊ່າງ ຄັນຊິວ່າເກີດ ກໍບໍ່ມີຄຳວ່າສຸກດອກ ມີແຕ່ທຸກເກີດແລ້ວກໍທຸກດັບ ທຸກດັບແລ້ວກໍທຸກເກີດ ຈັ່ງຊັ້ນແຫຼະ. ຖືວ່າເຮົາລະລຶກນຶກເຖິງບຸນຄຸນຂອງເພິ່ນ ຫາປະມານບໍ່ໄດ້. ພວກທັດສະຫິຈະໂລກະທາຕຸຫິນີ້ ແສນໂກດຈັກກະວານເດ້ ຈັກກະວານໜຶ່ງໆມີເທົ່າໃດບາດ 2000 ເດ້. ຈັ່ງຊັ້ນແລ້ວ ໄລ່ເບິ່ງດູແສນໂກດ ໂອ້ ຈັກຊິໄລ່ໄປຫຍັງເນາະ. ເຮົາອາດຈະເບິ່ງແລ້ວບໍ່ມີຄ່າ ບໍ່ມີຄວາມໝາຍສຳລັບເຮົາ ແຕ່ວ່າມີຄວາມໝາຍສຳລັບສະຕິປັນຍາໃນອີກລະດັບໜຶ່ງເດ້. ນັ້ນແຫຼະ ຕ່າງກັນ. ເປັນເລື່ອງໄກໂຕເຮົາເກີນໄປ ເປັນເລື່ອງອະຈິນໄຕ ບໍ່ສົມຄວນຄິດ ກໍຖືກ. ແລ້ວຄົນເຮົາມັນ ຄືເພິ່ນຈຳແນກແຈກທຳຕ່າງໆ ໃຫ້ເປັນໄປຕາມອຸປະນິໄສ ແລະ ລະດັບສະຕິປັນຍາຂອງໝູ່ສັດ ອີກຢ່າງໜຶ່ງ. ສັດ ອະຈິນໄຕອີກຢ່າງໜຶ່ງ ຄົນເຮົາເປັນຫຍັງຄືເກີດມາມີຄວາມຈົນ ມີຄວາມລວຍບໍ່ສະເໝີກັນ. ບາງຄົນກໍອາຍຸສັ້ນ ບາງຄົນກໍອາຍຸຍືນ ບາງຄົນກໍເຮັດອີ່ຫຍັງເລັກໆນ້ອຍໆ ນິດໆໜ້ອຍໆ ເປັນເງິນເປັນທອງສົມຫວັງຂຶ້ນມາ. ບາງຄົນເຮັດແທບຕາຍກໍບໍ່ໄດ້ອີ່ຫຍັງ ມີແຕ່ຂາດທຶນ ມີແຕ່ເຂົາຄົດເຂົາໂກງ ຈັກບໍ່ລະ? ນັ້ນແຫຼະ ຫຼາຍຢ່າງທີ່ພວກເຮົາບໍ່ເຂົ້າໃຈ ທີ່ເຄີຍເວົ້າວ່າ ຄົນເປັນໝົດບຸນເປັນຈັ່ງໃດເນາະ. ບາງຄົນລົງທຶນເຂົ້າ ທຳງານທຸ່ມເທເຕັມທີ່ ແຕ່ມີແຕ່ການຂາດທຶນ ແລະ ຂາດທຶນ ເຮັດຫຍັງກໍບໍ່ໄດ້ ບໍ່ສົມຫວັງ ເພາະວ່າຂັດຂວາງການໃຫ້ທານເຂົາ ຂວາງລາບຜູ້ອື່ນກໍມີເດ້. ຄືວ່າເຂົາຊິໄປທານໝ່ອງຫັ້ນໝ່ອງນີ້ ຊິໄດ້ໄປທຳບຸນທຳທານກັບເພິ່ນຈັກພັນດອກເວີຍ ອຸ້ຍ ໃຫ້ຫຍັງຫຼາຍກະດໍ້ແທ້. ນີ້ແຫຼະເດີ ເຫດອັນໜຶ່ງທີ່ເຈົ້າຂອງບໍ່ສົມຫວັງ. 100 ກໍພໍດອກ ພາສາຈັ່ງຊັ້ນ ນີ້ເອີ້ນວ່າຂວາງລາບ. ແລ້ວຜົນກຳກັບຄືນມາຫາເຈົ້າຂອງເລີຍວ່າ ເຮັດອີ່ຫຍັງກໍມີແຕ່ຂາດທຶນ. ຫຼືວ່າບັດນີ້ໄປຊ່ອຍອັນງານໝ່ອງຫັ້ນໝ່ອງນີ້ກໍນາ ໂອ້ຍ ຊິໄປໃຫ້ມັນໄດ້ຫຍັງເດ້ ນີ້ ຕົວເອງເລີຍເປັນຄົນທີ່ບໍ່ມີຄົນຊ່ອຍເຈົ້າຂອງເອງ ນີ້ ເລີຍບໍ່ມີໝູ່ພວກບໍລິວານທີ່ໃຫ້ເກີດຄວາມຈິງໃຈ ໄດ້ຮັບການຊ່ວຍເຫຼືອ. ແລະ ທີ່ເຮົາເຫັນຢາຈົກວ່ານີ້ ພວກຂໍທານ ຫຼື ລູກກຳພ້າ ຫຼື ຄົນພິການ ທີ່ຖືກລັງແກ ຖືກທຸບ ຖືກຕີ ຖືກທຳລາຍຕ່າງໆນານາສາລະພັດ ລ້ວນແລ້ວແຕ່ເຮົາເຫັນປາຍເຫດມັນເດ້. ຕົ້ນເຫດມັນກໍສົມຄວນແລ້ວ ນີ້ ຖ້າເຮົາເຫັນຕົ້ນເຫດມັນ ໂອ້ຍ ມັນຈັ່ງຊັ້ນຈັ່ງຊີ້ນາ ວ່າເດ້. ນີ້ແຄ່ປາຍເຫດເດີ ທີ່ເຮົາເຫັນຄົນພິການຖືກລັງແກ ຖືກຍິງ ຖືກຂ້າ ຖືກສາລະພັດທີ່ເອົາປຽບ ຖືກຄົດໂກງ ຄືເຂົາໂກງເງິນຄົນພິການ ນີ້ ຕາບອດກໍໄປເອົາຂອງມັນເນາະ ແຂນຂາພິການກໍໄປເອົາຂອງມັນເນາະ ກໍມັນໂກງມາກ່ອນ. ນັ້ນແຫຼະ ເມື່ອມັນເບິດລິດເບິດເດດ ເບິດບຸນກໍວ່າ ຫຍັງວ່າລະ ເຂົາກໍເອົາຄືນໃນລັກສະນະນັ້ນ. ບາງຄົນທຳມາຫາກິນຂະຫຍັນຂັນແຂງແຕ່ບໍ່ລວຍ ບາງຄົນບໍ່ເຮັດອີ່ຫຍັງດອກ ນິດໆໜ້ອຍໆ ຄັນຈັບຂຶ້ນເປັນເງິນເປັນທອງໂລດເດ້. ນັ້ນແຫຼະ ລ້ວນແລ້ວແຕ່ເປັນປາຍເຫດ ຕົ້ນເຫດມັນມາ ຄົນທີ່ຫາຢູ່ຫາກິນອົດອຶດຢາກທຸກຍາກ ຖືກຄົດຖືກໂກງ ກໍຄືເຄີຍຂວາງເຂົາ ເຄີຍຂວາງ ເຄີຍໂກງ ແລ້ວກະບໍ່ຄ່ອຍມີຄົນໃຫ້ຄວາມຮ່ວມມືຊ່ອຍເຫຼືອອັນນັ້ນອັນນີ້ ເພາະວ່າໄປຂັດໄປຂວາງຄົນ ເວລາເຂົາຊິໄປຊ່ອຍເຫຼືອກັນ ເຮັດການເຮັດງານ ຈັ່ງຍິ່ງເປັນງານສາທາລະນະປະໂຫຍດນີ້ ຮັ່ງຄັກເດ້. ຄືວ່າເຂົາພາກັນ ເອົາ ມື້ນີ້ເຮົາຊິທຳຄວາມສະອາດລິມຖະໜົນເນາະ ທຳຄວາມສະອາດ ຫຼື ຮື້ກຸຕິສາລາ ແລ້ວເພື່ອຊິເຮັດໃໝ່ເນາະ ຈັ່ງຊີ້ ເວລາມີຄົນຊິໄປກໍໄປຂວາງເດ້. ເຮີ້ຍ ຊິແລ່ນໄປເຮັດຫຍັງເດ້ ເນີ້ຍ ເຈົ້າຂອງກໍເລີຍຖືກຂວາງເໝືອນກັນ. ນີ້ກະຫຼາຍໆຢ່າງທີ່ເປັນອະຈິນໄຕ ທີ່ບໍ່ຄວນຄິດ ເພິ່ນວ່າເລື່ອງຂອງກຳ ເປັນເລື່ອງທີ່ບໍ່ສົມຄວນຄິດ. ຄວາມໝາຍຂອງເພິ່ນໃຫ້ເອົາປັດຈຸບັນນັ້ນແຫຼະ ຖ້າຊິເວົ້າຫຍໍ້ໆອອກມາໃຫ້ເຂົ້າໃຈງ່າຍກໍດີ. ອະດີດມັນເປັນທີ່ຜ່ານໄປແລ້ວ ບໍ່ອາດສາມາດແກ້ໄຂຫຍັງໄດ້, ອະນາຄົດກໍຍັງບໍ່ທັນໄດ້ເຖິງ, ບໍ່ຄວນຄຳນຶງເຖິງ ແລະ ວາດຝັນຈິນຕະນາການ ເປັນການສ້າງພົບ ວ່າໄປ. ສະນັ້ນເພິ່ນຈຶ່ງສອນໃຫ້ເຮົາຢູ່ໃນປັດຈຸບັນ. ທີ່ວ່າເປັນຫຍັງ ຄືວ່າຄົນເປັນເບິດບຸນ. ບາງຄົນເດີ ເກີດໃນຕະກຸນທຸກຍາກ ແລະ ລຳບາກ, ແຕ່ວ່າໃນລະຫວ່າງກາງຄົນເກີດເປັນຄົນລ່ຳລວຍໄດ້ຈັ່ງຊີ້ກໍມີ. ບອກວ່າມັນບໍ່ຈີລັງຢັ້ງຢືນອີ່ຫຍັງດອກ ທຸກຢ່າງກໍດີ. ພູດເຖິງວ່າຄວາມສຳຄັນໃນວັນອັດຖະມີບູຊາ ມັນກໍຕ້ອງໂຍງໄປຫາກ່ອນຊິເຜົາຄືເກົ່າແຫຼະ. 15 ຄ່ຳເດືອນ 6 ເປັນວັນປະສູດ ໝາຍເຖິງເກີດອອກຈາກທ້ອງແມ່ ແລ້ວກໍຕັດສະຮູ້ພ້ອມ ກໍມື້ດຽວກັນ ປະລິນິບພານ ອະນຸປາທິເສດນິບພານທາດ ຕາຍທັງຮ່າງກາຍບາດນີ້ ຕາຍເບິດທັງຮ່າງກາຍ. ເຫດທີ່ມາຂອງປຸດສະປາສູດ ຫຼື ມີການຈົດຈາລຶກບັນທຶກ ເຮັດໃຫ້ເປັນລຽງຮ້ອຍຊຶ່ງພະທຳ ລຽງຮ້ອຍທຳມະບົດ ລຽງຮ້ອຍພະວິໄນ ລຽງຮ້ອຍພະອະພິທຳ ໄປທຳ 42,000 ຕອນນັ້ນກະ 24,000 ນັ້ນແຫຼະ ລວມແລ້ວກໍເປັນ 48,000 ນັ້ນແຫຼະ 44,000 ກັບ 22,000 ທຳມະບົດ 22,000 ເນາະ ທຳມະບົດ ພະວິໄນກໍ 22,000 ແຕ່ວ່າພະອະພິທຳ 44,000 ເດ້ ບວກກັນແລ້ວເປັນ 48,000 ພະທຳມະຂັນ ເປັນເຫດແຫ່ງການລຽງຮ້ອຍ ທີ່ວ່າຄວາມເປັນມາຂອງປຸດສະປາສູດ ເຮົາ ຂອງບາງຢ່າງທີ່ເຮົາພູດ ໝາຍເຖິງເຮົາຕະຖາຄົດໄດ້ພູດ ກໍພູດໄປໝົດແລ້ວ ແຕ່ຂອງບາງຢ່າງມິອາດສາມາດຈະສື່ສານດ້ວຍຄຳພູດໄດ້ ເຮົາໄດ້ສົ່ງຕໍ່ໃຫ້ກັບກັດສະປະແລ້ວ ເຮົາໄດ້ສົ່ງຕໍ່ໃຫ້ກັບມະຫາກັດສະປະ ຖ້າວ່າບໍ່ວ່າມະຫາກັດສະປະ ຄືບໍ່ເຂົ້າໃຈເນາະ. ແຕ່ກີ້ບໍ່ມີມະຫາດອກ ຄືພະມະຫາໂມກຄັນລາຈັ່ງຊີ້ ບໍ່ມີຜູ້ໃດແຕ່ງຕັ້ງ ແຕ່ວ່າຈັກເພິ່ນໄປຮຽນອັນຈົບບາລີ ຈົບ ປ.ທ. ໃດແລ້ວ ຈັ່ງຊິໄດ້ມະຫາເນາະ. ໂບລານະການ ເຂົາເຈົ້າແຕ່ງເພື່ອໃຫ້ເກີດຄວາມແຍກແຍະອອກມາຊື່ໆ ເຮັດໃຫ້ເກີດການຈົດຈຳງ່າຍ. ຄືຈັ່ງພະເລວະຕະຈັ່ງຊີ້ ແຕ່ວ່າເລວະຕະໃດ ກັງຂາເລວະຕະກະ ນີ້ ເພິ່ນວ່າຊັ້ນ ເພິ່ນກໍຊື່ວ່າເລວະຕະຊື່ໆແຫຼະ ແຕ່ວ່າເປັນຄົນມີຄວາມສົງໄສມາກ. ກັງຂາແປວ່າສົງໄສ ເລີຍມາໃສ່ຊື່ເພື່ອໃຫ້ເກີດແຍກແຍະອອກມາຊື່ໆ ເປັນບຸກຄະລິກພິເສດ ເອີ້ນກັງຂາເລວະຕະມັນ ຫຼືເລວະຕະນ້ອງຊາຍພະສາລີບຸດອີກ ເລວະຕະໜຶ່ງເດ້ບັດນີ້ ເລວະຕະຫຍັງລະ ກໍຈັ່ງຍັງມີຊື່ຕໍ່ອີກເດ້. ເກີດວ່າເພິ່ນໄປຢູ່ປ່າ ປ່າຕົ້ນຕະຂຽນນະ ຊື່ຕະຂຽນຂອງພາສາບາລີຫຍັງລະ ຄິລະລິຍະຫຍັງນີ້ລະ ເລວະຕະທິຂາລິຍະຫຍັງນີ້ນະ ເອີ້ນວ່າເລວະຕະຜູ້ຢູ່ປ່າຕະຂຽນນະ ຄວາມໝາຍເພິ່ນ. ນີ້ເລວະຕະຜູ້ມີຄວາມສົງໄສມາກ ຫຼາຍເລວະຕະກະດອກ ແລ້ວຈັ່ງຊັ້ນລະ. ຄຳວ່າມັນລະອຽດ ມັນເລິກເຊິ່ງຄືຫຍັງນີ້ເດ້ ຂອງຄຳວ່າອຸຊຸປາສູດ ເຮົາໄດ້ສົ່ງຕໍ່ໃຫ້ກັບມະກັດສະປະແລ້ວ ສົ່ງຕໍ່ໂດຍຄວາມຮູ້ສຶກໃສ່ກັນເດ້ ຜູ້ອື່ນຮັບບໍ່ໄດ້. ເໝືອນກັນແຫຼະກັບການຮັບຜ້າ ຜ້າຂອງພະພຸດທະເຈົ້າ ຜ້າຫຍັງ? ຜ້າສັງຄາບໍ? ນັ້ນແຫຼະ ມີພະມະຫາກັດສະປະໄດ້ຮັບໄດ້ຜູ້ດຽວ ນອກນັ້ນຮັບບໍ່ໄດ້ເດ້. ຄຸນນະທຳບໍ່ສູງ ບໍ່ເຖິງ ບໍ່ພໍຊິຮັບໄດ້. ເຂົ້າຊານແລ້ວບັດນີ້ ບາງຄັ້ງກໍຄາວດຽວນີ້ ໂອ້ຍ ບັກຫ່ານີ້ມັນມີແຕ່ຫຼິ້ນຈັ່ງຊັ້ນລະ. ນັ່ງຕາໃໝ່ແດ່ເວີຍ ນັ່ງສະມາທິເຮັດ ມື້ເຊົ້າກໍຍັງຄຸຍໃຫ້ຟັງຢູ່. ຕອນໜູຍັງນ້ອຍ ໜູໄປວັດກັບພໍ່ກັບແມ່ ເພິ່ນວ່າ ໜູຈ້ອງດວງອາທິດ ຕອນຂີ່ໄປ ຂີ່ລົດໄປ ໜູຈ້ອງດວງອາທິດເປັນແບບນີ້ແບບນີ້ ພຸ້ນເດ ທຳມະດາເດ. ມັນທັນເຖິງເວລາມັນຊື່ໆດອກ ມັນໄດ້ກະສິນເດ້ ແຕ່ວ່າມັນທັນເຖິງເວລາມັນຊື່ໆ. ເປັນຈັ່ງຊີ້ລະ ອົດທົນທາງອາລົມກ່ອນ ອົດທົນທາງຖືກດ່າ ຖືກຝ່າມືມັນ ແຕ່ເຖິງເວລາມັນນາງຊິເປີດຕົວເອງດອກ. ພໍ່ກັບແມ່ຍັງບໍ່ຮູ້ຈັກເດ້ ມັນຈ້ອງດວງອາທິດຄືເຮົາພຸ້ນເດ ທຳມະດາບໍ? ນັ້ນ ມັນເປັນຕົວເອງຂອງມັນນີ້ແຫຼະ ພວກນີ້ ເຂົາສະສົມມາແຕ່ນ້ອຍ. ກໍພົ້ນທຸກແຕ່ນ້ອຍ ກໍບໍ່ໄດ້ພົ້ນທຸກບາດເຖົ້າ ຄືພວກນີ້ລະ ຈັກຊິພົ້ນຫຼືບໍ່ພົ້ນ ພວກນີ້ກໍເລີຍເນາະ ຈັກຊິພົ້ນຫຼືບໍ່ພົ້ນທຸກ. ສິ່ງທີ່ ຄວາມສຳຄັນຂອງພະມະຫາກັດສະປະທີ່ເພິ່ນສັ່ງສົມອອກມາ ທີ່ໂດດເດັ່ນທີ່ສຸດ ຊຶ່ງເປັນເອຕະທະຄະຢູ່ແລ້ວ ກໍຄືທຸດົງຄະວັດ 13 ຂໍ້ ມີຜູ້ດຽວເຮັດໄດ້ ເຮັດໄດ້ສົມບູນບໍລິບູນແບບທີ່ສຸດ ນີ້ກໍຢ່າງໜຶ່ງ. ແລ້ວກໍຊິເປັນຜູ້ລ້ຽງຮ້ອຍຊຶ່ງພະທຳ ແລະ ພະວິໄນ ນີ້ກໍອີກຢ່າງໜຶ່ງ. ນີ້ເປັນທີ່ມາຂອງກຸລະບຸດ ເຂົາເອີ້ນວ່າປຸດສະ ໝາຍເຖິງລູກ. ກຸລະບຸດທັງຫຼາຍຄວນກະທຳຕາມ ຫຼື ເອົາເຢ້ຽງຢ່າງຂອງພະກັດສະປະ ຊຶ່ງເພິ່ນຊິລ້ຽງຮ້ອຍພະທຳ ແລະ ພະວິໄນໄວ້ໃຫ້ກຸລະບຸດທັງຫຼາຍ ຈຶ່ງວ່າປຸດສະປາສູດ. ເປັນທີ່ມາ ກໍບໍ່ເຄີຍມີຜູ້ໃດເທດດອກແນວນີ້ ແຕ່ເຮົານຳອອກມາເທດໃຫ້ຟັງຊື່ໆ ເພາະຂອງບາງຢ່າງທີ່ມັນຂາດຫາຍໄປ ກໍແຕ່ງເຕີມໄວ້ໃຫ້ມັນສົມບູນ ກໍຊິສົມບູນບໍ່ສົມບູນດອກ ແຕ່ບາງນ້ອຍໆນີ້ມັນຊິຕໍ່ເອງດອກ. ເຫຼືອໄວ້ໃຫ້ມັນແດ່ນະ. ເພິ່ນ ຕອນນີ້ມັນກຳລັງພັກຜ່ອນຢູ່. ພວກເຮົາໃຫ້ເຫັນຄຸນຄ່າເດີ ຄຳວ່າທຳມະນີ້ ຄືຄວາມຈິງຂອງຊີວິດຕົນເອງນັ້ນແຫຼະເດີ ທີ່ພວກເຮົາກໍບໍ່ຮູ້ ຖືກປົກປິດໄວ້ດ້ວຍຄວາມຢາກ ຄວາມເຫັນແກ່ຕົວ ແລ້ວກໍຄວາມຢາກມີອຳນາດກວ່າໝູ່ ຢາກບັງຄັບໝູ່ ເຫັນແກ່ຄວາມສຸກສະບາຍຂອງຕົນ. ຄຳວ່າທຳມະນີ້ ຄືຄວາມຈິງນີ້ຕົວໜຶ່ງ ຄວາມຈິງຝ່າຍອະກຸສົນ ຢາກໄດ້ ຢາກດີ ຢາກມີ ຢາກເປັນສະເພາະຕົນເອງ ຢາກມີອຳນາດ ບໍ່ຢາກແກ່ ບໍ່ຢາກເຈັບ ບໍ່ຢາກປວດ ບໍ່ຢາກຕາຍ ນີ້ ເຮົາບໍ່ຮູ້ ການກະທຳສິ່ງໃດໄປໂດຍການຂົ່ມເຫງລັງແກໃນທາງອະກຸສົນ ອະກຸສົນທັງຫຼາຍເຫຼົ່ານັ້ນ ເມື່ອ ຮຽກວ່າບຸນມັນກຳລັງໜ້ອຍ ເອີ້ນວ່າເບິດບຸນກໍວ່າ ອະກຸສົນມີກຳລັງມາກກວ່າ ມັນກໍຊິໃຫ້ຜົນພວກເຈົ້າເອງ ຄືພວກເຮົາຕອນທີ່ກຳລັງໜຸ່ມຢູ່ນີ້ເນາະ ມີກຳລັງກ້າຢູ່ ບໍ່ໄດ້ຄ່ອຍເຮັດວຽກເຮັດງານເດ້ເນາະ ຫາຫຼິ້ນຫາເລງຊື່ໆ ຫາກິນໄປມື້ໆ ບໍ່ພໍຊິໄດ້ເພິ່ງພາເດ້ ແຕ່ວ່າຂີ້ຄຸຍໂມ້ໂອ້ອວດໄປໝ່ອງຫັ້ນໝ່ອງນີ້ຫຼາຍ ເວລາການໄປຕໍ່ມາລະອາຍຸມາກຂຶ້ນ ມາກຂຶ້ນ ມາກຂຶ້ນເລື້ອຍໆ ກຳລັງເບິດ ຄັນຢາກໄດ້ ຢາກດີ ຢາກມີ ຢາກເປັນໄດ້ບາດນີ້ເນາະ ເຮັດເອົາວ່າຊັ້ນ ເນີ້ຍ ຊັ້ນແລ້ວ ເໝືອນກັນກັບຄົນທີ່ຄົດໂກງໄດ້ຫຼາຍ ເມື່ອຄົດໂກງໄດ້ຫຼາຍແລ້ວ ເຂົ້າໃຈວ່າຕົວເອງຊິເປັນອະມະຕະ ຊິບໍ່ມີການປ່ຽນແປງ ຊິບໍ່ມີນັ້ນ ແຕ່ສຸດທ້າຍແລ້ວ ເວລາເວນກຳນຳທັນ ລູກເຕົ້າລາວຫຼານມາຜານເອົາເອງດອກ ກໍໄດ້ເຮັດນຳເຂົາເດ້ ເຖິງໄດ້ເສຍປຽບ ເຖິງໄດ້ຫຼາຍຢ່າງຫັ້ນແຫຼະ ທີ່ໄຫນໄດ້ກໍຕົວເອງເຮັດໄປເອງ ນັ້ນແຫຼະ ເປັນຄວາມຈິງທີ່ພວກເຮົາຫຼີກລ່ຽງບໍ່ໄດ້ເດີ ເກີດຈິງ ແກ່ຈິງ ເຈັບປ່ວຍຈິງ ຕາຍຈິງ ນີ້ແໝ ບໍ່ມີຜູ້ໃດຊິບໍ່ຕາຍຈັກຄົນເດ້ບັດນີ້. ຄວາມຈິງອັນໜຶ່ງທີ່ເປັນເຫດແຫ່ງໃຫ້ພວກເຮົາເປັນທຸກມາກທີ່ສຸດ ຄືຄວາມລັກ ຈັກບໍ່ລະ? ຄວາມລັກ ຄວາມລັກ ຄວາມອາໄລ ບໍ່ມີຜູ້ໃດຢາກຕາຍຈາກສິ່ງທີ່ລັກ ແລ້ວກໍບໍ່ມີຜູ້ໃດຢາກໃຫ້ສິ່ງທີ່ລັກນັ້ນຕາຍຈາກເຈົ້າຂອງດອກ. ນັ້ນແຫຼະ ໂຕນີ້ແຫຼະເຮັດໃຫ້ຄົນທຸກມາກທີ່ສຸດເລີຍ ແລ້ວກໍວຽນວ່າຍຕາຍເກີດມາກທີ່ສຸດ ຄືຄວາມລັກຄວາມອາໄລ. ແລະ ບຸກຄົນທີ່ເຮົາລັກ ເຂົາກໍພະຍາຍາມທຳກັບເຮົາ ເພື່ອເຂົາກໍຊິໄດ້ຮັບຄວາມລັກຄືນໄປ. ບຸກຄົນທີ່ລັກເຮົາ ບາດນີ້ ບຸກຄົນທີ່ເຮົາລັກກັບບຸກຄົນທີ່ລັກເຮົາ ມັນຕ່າງກັນຢູ່ເດ້ເນາະ ຢາກວ່າລະ ບຸກຄົນທີ່ເຮົາລັກ ເຮົາຊິພະຍາຍາມເອົາອົກເອົາໃຈເຂົາ ເພື່ອໃຫ້ເຂົາກັບມາມອບຄວາມລັກໃຫ້ກັບເຮົາ. ບາດນີ້ ບຸກຄົນທີ່ລັກເຮົາ ເຂົາກໍພະຍາຍາມທຳເພື່ອເຮົາ ເພື່ອໃຫ້ເຮົາໄປຮັກເຂົາຄືກັນເນາະ. ຈັ່ງຊັ້ນແລ້ວ ຈຶ່ງບອກວ່າທຸກຈຶ່ງເກີດຈາກສິ່ງອັນເປັນທີ່ລັກ ທັງບຸກຄົນທີ່ລັກເຮົາ ແລະ ບຸກຄົນທີ່ເຮົາລັກ ຈາກວັດນີ້ ລ້ວນແລ້ວແຕ່ເປັນເຫດແຫ່ງທຸກສະເໝີກັນເນາະ. ເພາະຄວາມລັກທັງຫຼາຍເຫຼົ່ານັ້ນ ຂອງຄົນທັງຫຼາຍ ສັດທັງຫຼາຍລັກ ກໍຫວັງເອົາໄວ້ຄອບຄອງເພື່ອສະໜອງຕັນຫາຕົນເອງ ເຂົ້າໃຈບໍ່ລະ? ເມຍກູຜົວກູນີ້ແຫຼ້ວ ເວົ້າເຕັມໆມັນກໍເລີຍ ແມ່ນບໍ່? ກໍເອົາໄວ້ແຕ່ຍຶດໄວ້ເປັນຂອງກູນີ້ ໄວ້ແຕ່ສະໜອງຕັນຫາກູນີ້ແຫຼ້ວ. ຜູ້ໃດມາຊູນໄດ້ບໍ່ລະ? ບໍ່ແລ້ວ ມຶງຕາຍເນາະ. ຊັ້ນແລ້ວ ກໍຄືຄວາມຈິງອັນໜຶ່ງທີ່ພວກເຮົາກໍບໍ່ຮູ້ວ່າພວກເຮົາເປັນທຸກ. ບາດນີ້ບຸກຄົນທີ່ເຮົາລັກຕາຍຈາກໄປ ບັດນີ້ໄຫ້ນຳ ບັດນີ້ ຕອນທີ່ເຮົາໄຫ້ນຳ ພາບຕ່າງໆອັນເປັນອະດີດ ຄວາມຮູ້ສຶກເກົ່າໆ ຄວາມຈຳເກົ່າໆ ຜຸດຂຶ້ນມາ ຍິ່ງປຸງແຕ່ງ ຍິ່ງນຶກ ຍິ່ງຈິນຕະນາການ ຍິ່ງຫຼາຍໆຢ່າງເນາະ ໄຫ້ສະອຶກສະອື່ນ. ນັ້ນແຫຼະ ເພາະວ່າເຮົາບໍ່ຮູ້ຄວາມຈິງ. ຄວາມຈິງຄືຫຍັງ? ເຮົາກຳລັງຍຶດ. ຄວາມຈິງຄືຫຍັງ? ຄວາມຈິງຄືເກີດມາແລ້ວກໍຕ້ອງແກ່ ກໍຕ້ອງເຈັບ ກໍຕ້ອງປ່ວຍ ກໍຕ້ອງຕາຍນີ້ແໝ. ເພາະວ່າເຮົາຮູ້ບໍ່ເທົ່າທັນ ເພາະຄວາມລັກນັ້ນແຫຼະປິດບັງເອົາໄວ້ສາກ່ອນ ເລີຍບໍ່ເຫັນຄວາມຈິງໂດຍທຳມະ. ເຮົາເຮັດເພື່ອຄົນທີ່ເຮົາຮັກນະ ເຮົາເຮັດໄດ້ທຸກຢ່າງເດ້ ຂ້າກໍໄດ້ເດ້ ລັກປຸ້ນຈີ້ກໍໄດ້ເດ້. ນີ້ຄືບຸກຄົນທີ່ເຮົາລັກ ເຮົາຢາກໃຫ້ບຸກຄົນທີ່ເຮົາລັກນັ້ນຢູ່ສຸກສະບາຍ ເຂົ້າໃຈບໍ່ລະ? ຢູ່ສຸກຢູ່ສະບາຍ ແລ້ວກໍມີທຸກຢ່າງທີ່ປາດຖະໜາ ເຮົາຈຶ່ງທຸ່ມເທຕົວເອງ ເພື່ອບຸກຄົນທີ່ເຮົາລັກ ຫາຢູ່ຫາກິນບໍ່ຈັກເໜັດເໜື່ອຍ ມີແຕ່ຊິໄດ້ໄປໜ້າ ເພື່ອຊິອ້າງກັບຄົນທີ່ເຮົາຮັກເນາະ. ແມ່ນບໍ່ແທັກຊີ? ຖ້າເດືອນໃດໄດ້ເງິນຫຼາຍ ໂອ້ຍ ເນາະ ມັນຊິດີດາດີດາເດ້. ຖ້າເດືອນໃດບໍ່ໄດ້ ມັນຊິເປັນຫ່ຽວໆ ໃຈຫ່ອຫ່ຽວ. ເພາະວ່າບຸກຄົນທີ່ເຮົາຮັກ ເຮົາຈຶ່ງມີການສ້າງບ້ານສ້າງເຮືອນ ເປັນເຫດໃຫ້ເກີດການສ້າງບ້ານເຮືອນ ເພື່ອໃຫ້ບຸກຄົນທີ່ເຮົາຮັກນັ້ນມີຄວາມຢູ່ສຸກສະບາຍ ໃຊ່ບໍ່ລະ? ຊັ້ນແລ້ວ ເຮົາຈຶ່ງທຸ່ມເທທຸກຢ່າງເລີຍບັດ ພໍປຸ້ນກໍປຸ້ນ ພໍຈີ້ກໍຈີ້ ພໍຂ້າກໍຂ້າ ພໍລັກກໍລັກເດ້. ພໍຕົວະເອົາແບບໃດ ໂຍນຄວາມຜິດໃຫ້ກັນແບບໃດ ຜູ້ອື່ນຊິບຫາຍກໍຊ່າງ ຂໍໃຫ້ເຮົາສົມຫວັງໃນສິ່ງທີ່ເຮົາປາດຖະໜາ ກໍເພື່ອບຸກຄົນທີ່ເຮົາຮັກ ເຮັດເບິດທຸກຢ່າງ. ມັນບໍ່ເລີຍແຕ່ແຄ່ບຸກຄົນ ມັນບໍ່ແມ່ນແຄ່ສະເພາະບຸກຄົນທີ່ເຮົາຮັກ ມັນເລີຍໄປເຖິງອຳນາດ ເຫັນບໍ່ລະ? ຄືບໍ່ຢາກໃຫ້ຜູ້ໃດມາຂົ່ມເຫງເມຍກູ ຜົວກູ ລູກກູໄປເດ້ບາດນີ້. ນີ້ມັນເລີຍເຖີດໄປ ອຳນາດ ກຽດຕິຍົດ ສັກສີຂຶ້ນໄປເດ້ບາດນີ້ ຄຳຍົກຍ້ອງສັນລະເສີນເດ້. ນີ້ຄືຂອງເລີຍຄວາມຈຳເປັນ ທີ່ມະນຸດທັງຫຼາຍເປັນບ້າຢູ່ດຽວນີ້ແຫຼະເນາະ. ຢາກໃຫ້ຄົນຍອມຮັບຕົວເອງວ່າຕົວເອງເກັ່ງເດັ່ນ ແລ້ວກໍຢາກໃຫ້ຄົນອື່ນເຄົາລົບນັບຖື ບໍ່ວ່າແຕ່ເພາະຕົນເອງ ເມຍຕົນເອງດ້ວຍ ລູກຕົນເອງດ້ວຍ ຜົວຕົນເອງດ້ວຍ ໄລ່ໄປ ແມ່ນບໍ່ລະ? ຈັ່ງຊັ້ນແຫຼະ ກໍເລີຍທຳກຳຕ່າງໆສາລະພັດ ໂດຍບໍ່ໄດ້ເຂົ້າໃຈວ່າ ກຳທັງຫຼາຍທີ່ເຮົາກະທຳ ຊິຈະຍ້ອນຄືນມາໃຫ້ຜົນກັບເຮົາ. ເຮົາທຳສິ່ງໃດ ເຮົາກໍຍ່ອມໄດ້ຮັບຜົນສິ່ງນັ້ນ. ກຳຈຶ່ງຈຳແນກແຈກສັດຕ່າງໆເປັນໄປຕາມຜົນຂອງການກະທຳ ຄືກຳທີ່ຕົວເອງກະທຳເອົາໄວ້. ນີ້ກໍຖືບອກວ່າ ໄມ່ວ່າກຸສົນ ແລະ ອະກຸສົນ ຍ່ອມຄືນມາຫາບຸກຄົນທີ່ກະທຳ ເລີຍເກີດກາຍເປັນສົມຮູ້ຮ່ວມຄິດຊຶ່ງກັນແລະກັນ. ຜົວເມຍຄຸຍກັນ ເອົາຊັ້ນ ເອົາເຮົາ ເອົາຊີ້ບໍ່ເຮົາ ນັ້ນແຫຼະທີ່ມັນຜູກພັນກັນໄປເລື້ອຍໆ. ຄືການທຳຜິດອັນເລີຍຂອງຈຳເປັນໃນຊີວິດ. ຈັກວ່າຂອງຈຳເປັນໃນຊີວິດມີຫຍັງ? ອາຫານ ທີໜຶ່ງຂອງໂລກ ອາຫານ ທີ່ຢູ່ອາໄສ ເຄື່ອງນຸ່ງຫົ່ມ ຢາຮັກສາຄວາມເຈັບປວດ ຢາແກ້ປວດ ຢາຮັກສາໂລກນັ້ນແຫຼະ ສີ່ຢ່າງເທົ່ານັ້ນ. ແຕ່ເລີຍສີ່ຢ່າງນີ້ຂຶ້ນໄປບັດນີ້ ຄຳສັນລະເສີນ ແມ່ນບໍ່? ຕ້ອງການຄວາມຍອມຮັບ ຕ້ອງການຄວາມສັນລະເສີນ ຕ້ອງການທີ່ມີອຳນາດ ມຶງຕ້ອງເຄົາລົບກູແຫຼະ ໃນຄອບຄົວຕະກູນກູພ້ອມ. ນີ້ ກໍເລີຍສ້າງຫຍັງຕ່າງໆນານາ ເພື່ອໃຫ້ເກີດອິດທິພົນ ເພື່ອໃຫ້ເກີດອິດທິພົນໃນການເຄົາລົບນັບຖືເດ້ ໂດຍບໍ່ໄດ້ຮູ້ເດ້ວ່າຜິດຫຼືວ່າຖືກ ບາດນີ້ ນັ້ນແຫຼະ. ແຕ່ສ່ວນມາກມັນຊິໄປທາງເລວເນາະ. ຖ້າອິດທິພົນທາງດີມັນດີຢູ່ເດ້ບາດນີ້. ຈຶ່ງບອກວ່າແຕ່ລະຄົນ ຄົນເຮົາຊິເຄົາລົບນັບຖືກັນດ້ວຍໃຈ ຄືຄວາມດີ ໂດຍໄມ່ຫວັງສິ່ງໃດຕອບແທນ ຊ່ວຍເຫຼືອເລື່ອງອາຫານ ຊ່ວຍເຫຼືອເລື່ອງທີ່ຢູ່ອາໄສ ຊ່ວຍເຫຼືອເລື່ອງຢາຮັກສາໂລກ ຊ່ວຍເຫຼືອເລື່ອງເຄື່ອງນຸ່ງຫົ່ມ ເນຍ ຊ່ວຍເຫຼືອໂດຍບໍ່ຫວັງສິ່ງໃດຕອບແທນ. ແມ່ນຢູ່ເຂົາກໍສະບາຍໃຈ ແມ່ນຕາຍຈາກໄປເຂົາກໍຄິດເຖິງ ເທົ່ານັ້ນນາ ລາວຄືດີແທ້ເດ້. ແຕ່ວ່າສຳລັບຄົນທີ່ຫຼົງໃນລາບ ໃນຍົດ ໃນສັນລະເສີນເນາະ ຫຼົງຕົວເອງ ຊ່ວຍເຫຼືອກໍເພາະຫວັງສິ່ງຕອບແທນ ຕ່າງກັນບໍ່? ຊ່ວຍເຫຼືອເລື່ອງເງິນ ຊ່ວຍເຫຼືອເລື່ອງອາຫານ ຊ່ວຍເຫຼືອເລື່ອງທີ່ຢູ່ອາໄສ ຊ່ວຍເຫຼືອເລື່ອງຢາຮັກສາໂລກ ຫຼືນຳສົ່ງໂຮງບານ ໝູ່ນີ້ກໍຫວັງຜົນຕອບແທນຄືນມາເດ້. ມັນຮັ່ງມີດອກ ຖ້າເຂົາເຮັດບໍ່ຖືກໃຈນີ້ ໂອ້ຍ ນີ້ລະຄຸນເອີຍ ແມ່ນບໍ່? ອີນີ້ລະຄຸນ ບັກນີ້ລະຄຸນ ກູນີ້ເຮັດນຳຄົນບໍ່ຂຶ້ນດອກ ວ່າເດ້. ນັ້ນລຽກວ່າຫວັງສິ່ງຕອບແທນ. ຄົນເຮົາມັນຮູ້ສຳຜັດໃຈກັນໄດ້ຢູ່ດອກນາ ວ່າມັນເປັນຈັ່ງໃດ ແມ່ນບໍ່ລະ? ເອົາເຮັດເອົາໜ້າດອກ ວ່າເດ້ເນາະ. ຜູ້ນັ້ນກໍດີ ເຮັດເອົາໜ້າ ຈັ່ງຊັ້ນຈັ່ງຊີ້ ລັງແກຂົ່ມເຫງເຂົາ ໂອ້ ເຂົາຮູ້ຢູ່ດອກ ນັ້ນແຫຼະ. ແຕ່ວ່າມັນບໍ່ຮູ້ວ່າການກະທຳສິ່ງທັງຫຼາຍເຫຼົ່ານີ້ ແລ້ວມັນຊິຍ້ອນຄືນມາຫາເຮົາຄືເກົ່າ. ການໃຫ້ຜົນຂອງກຳນີ້ ມັນບໍ່ແມ່ນໃຫ້ແຕ່ປັດຈຸບັນນະຂະນະນີ້ ໃຫ້ພรุ่ງນີ້ກໍໄດ້ ມະລືນນີ້ກໍໄດ້ ແລ້ວກໍເດືອນນີ້ ປີໜ້າ ຫຼືຊາດໜ້າ ແລະຊາດຕໍ່ໆໄປ. ມັນບໍ່ທຳມະດາເດ້ ກຳ 10 ຢ່າງເວລາມັນໃຫ້ຜົນເນາະ. ຊັ້ນແລ້ວ ເຍອະ ຈັ່ງວ່າເຮົາມາລະລຶກເຖິງແລ້ວ ທີ່ໄດ້ນຳສິ່ງເຫຼົ່ານີ້ມາບອກ ມາແນະນຳໃຫ້ ກໍອອກຈາກປາກພະພຸດທະເຈົ້າເດ້ ອອກຈາກພະພຸດທະເຈົ້າເດ້ນີ້ ບໍ່ແມ່ນອອກຈາກເຮົາເອງ. ແຕ່ກີ້ເຮົາກໍບໍ່ຮູ້ຄືກັນນັ້ນແຫຼະ. ກໍເລີຍຕ້ອງອາໄສຄຳສອນຂອງພະເຈົ້າມາເປັນເຄື່ອງນຳທາງໃນການດຳເນີນຊີວິດ. ຂ້າສັດ ລັກຊັບ ປະພຶດຜິດຕາມອຳເພີໃຈຂອງເຈົ້າຂອງເອງ ໂດຍການຂົ່ມເຫງຜູ້ອື່ນ ບັງຄັບຜູ້ອື່ນ ເນີ້ຍ ໂກຫົກ ທຳໃຫ້ຜູ້ອື່ນເສຍຊີວິດ ແລະ ຊັບສິນ ຫຼື ດື່ມສຸລາເມໄລ ຕະຫຼອດທັງຂອງມຶນເມົາ ທັງຕົວເອງດື່ມເອງ ກິນເອງ ເສບເອງ ແລະ ຫຼື ຊັກຊວນຜູ້ອື່ນ. ກຳທັງຫຼາຍເຫຼົ່ານັ້ນລ້ວນຍ້ອນຄືນມາຫາເຈົ້າຂອງເບິດເດ້ ເຫັນໄໝ? ກໍສິ່ງເຫຼົ່ານີ້ເຮົາກໍໄດ້ຄວາມຮູ້ອັນນີ້ ແນວທາງອັນນີ້ຈາກພະພຸດທະເຈົ້ານັ້ນແຫຼະ. ແລ້ວພະພຸດທະເຈົ້າເພິ່ນຍິ່ງໃຫຍ່ຂະໜາດໃດ ມີຄຸນຕໍ່ໂລກຂະໜາດໃດ ມີອິດທິລິດ ບຸນຍະລິດ ໂອ້ ສາລະພັດນັ້ນແຫຼະ ຂະໜາດໃດ ສຸດທ້າຍແລ້ວເພິ່ນກໍຕ້ອງຕາຍແໝເນາະ. ແລ້ວພວກເຮົານີ້ແມ່ນຫຍັງ? ຖ້າຊິພູດເຖິງຖານະຕະກູນເນາະ ເພິ່ນກໍເກີດໃນຕະກູນກະສັດຢູ່ແລ້ວ ຢູ່ໃນຖານະກະສັດຢູ່ແລ້ວ ຄວາມລ່ຳລວຍຂອງເພິ່ນກໍເປັນທີໜຶ່ງຂອງໂລກຢູ່ແລ້ວແໝ. ແຕ່ພວກເຮົາມັນຫຍັງ ມັນສ່ຳຂີ້ດັງເພິ່ນເດ້. ໂອ້ຍ ເຮົາບໍ່ໄດ້ທຽບວ່າຂີ້ດັງເພິ່ນດອກເນາະ. ຕາມທຳມະດາແລ້ວ ຖ້າເພິ່ນບໍ່ອອກບວດ ຈະຕ້ອງໄດ້ເປັນຈັກກະພັດແນ່ນອນ ແຕ່ວ່າລະ ເປັນຈັກກະພັດ ປົກຄອງໂລກທັງສີ່ພຸ້ນເດີ. ບໍ່ແມ່ນປົກຄອງໂລກນີ້ເດ້ ບໍ່ແມ່ນຈັກກະພັດເອົາມາແຕ່ງຕັ້ງກັນເພື່ອຂົ່ມເຫງກັນເດ້ ຈັກກະພັດຍີ່ປຸ່ນ ຈັກກະພັດອັງກິດ ຫຼື ຈັກກະພັດເຢຍລະມັນຈັ່ງຊີ້ ບໍ່ແມ່ນ. ອັນນັ້ນມັນຕັ້ງຊື່ເອົາຊື່ໆເດ້ ຈັກກະພັດແທ້ບໍ່ໄດ້ເປັນຈັ່ງຊັ້ນເດ້. ກຸ່ມໃນສະຫະຊາດ ພວກເກີດພ້ອມກັນກັບເພິ່ນ ບໍ່ວ່າຊິເປັນຄູ່ບາລະມີ ຄືພະນາງພິມພານີ້ ຫຼື ຕົ້ນໄມ້ກໍຕາມ ແລະ ທີ່ສຳ ອັນໜຶ່ງທີ່ວ່າເປັນເຄື່ອງຮັບປະກັນຢືນຢັນຄວາມລ່ຳລວຍຂອງເພິ່ນເອງ ຂຸມທອງທັງສີ່ ມັນບໍ່ໄດ້ນ້ອຍເດ້ ຂຸມລະໂຍດ ຮູ້ຈັກບໍ່? ກວ້າງໂຍດ ຍາວໂຍດ ເລິກໂຍດນີ້ແໝ. ສີ່ ແລ້ວກໍຫຍິບປັບ ຜຸດຂຶ້ນມາແທນກັນປັບໂລດ ຈັ່ງຊັ້ນຕົວະ. ແລ້ວພວກເຮົາມັນມີຢູ່ບໍ່ຈັ່ງຊັ້ນ? ບໍ່. ນີ້ແຫຼະ ຄືພູດເຖິງວ່າເຄື່ອງຮັບປະກັນຢືນຢັນຄວາມລວຍຂອງເພິ່ນອັນໜຶ່ງ ຄືຄຸ້ມຄອງທັງສີ່ ຖ້າไม่ได้อนุญาตให้ใคร ใครก็ไม่อาจสามารถนำไปได้ ຈັ່ງຊັ້ນແຫຼະ. ຖ້າເພິ່ນວ່າໃຫ້ຄົນນີ້ ມັນຈັ່ງໄປເດ້. ຖ້າໄມ່ໃຫ້ ບໍ່ມີທາງ ບໍ່ມີໃຜລັກເອົາໄປພ້ອມ. ມັນເກີດຈາກບຸນຂອງເພິ່ນເອງ ຈັ່ງຊັ້ນແຫຼະ. ຈຶ່ງບອກວ່າ ເພິ່ນເປັນເຈົ້າຟ້າມະຫາກະສັດ ເມຍເພິ່ນກໍມີ ຜູ້ບັກງາມອີກ ແລ້ວກໍເມຍນ້ອຍເພິ່ນອີກ 74,000 ຄົນພຸ້ນເດ້ ຈັກວ່າລະ. ປາສາດສາມລະດູ ຄືເພິ່ນຊິຢູ່ ຕ້ອງຢູ່ໃນອາກາດເປັນປົກກະຕິ ແບບພໍດີເຢັນສະບາຍແມ່ນ. ໜ້າຝົນຢູ່ປາສາດຫຼັງນີ້ຊື່ວ່າຈັ່ງຊີ້ ໜ້າຮ້ອນຢູ່ປາສາດຫຼັງນີ້ຊື່ວ່າຈັ່ງຊີ້ ໜ້າໜາວຢູ່ປາສາດຫຼັງນີ້ຊື່ວ່າຈັ່ງຊີ້ເດ້. ລືມຊື່ແລ້ວ ມັນຫຼາຍຊື່ໂພດ ຈື່ຊື່ບໍ່ໄດ້. ແລ້ວແຕ່ລະປາສາດ ປາສາດ ຄິດເບິ່ງຢູ່ ນາງສະໜົມປາສາດລະເທົ່າໃດ? ກໍ 74,000 ນາງ ກໍແບ່ງອອກຜູ້ລະເຄິ່ງຕົວະ ຫານສາມ ຈັ່ງຊັ້ນແຫຼ້ວ. ເພິ່ນຄືອຸທິດຕົນເພື່ອບຸກຄົນທັງຫຼາຍຄືພວກເຮົາໄດ້ເນາະ. ພວກເຮົາກຳລັງສະແຫວງຫາໃນສິ່ງທີ່ເພິ່ນຖິ້ມ ຄວາມລ່ຳລວຍ ກຽດຕິຍົດ ສັກສີ ຄວາມເປັນໃຫຍ່ ຖິ້ມເບິດ ເພື່ອຊິນຳຄວາມຈິງ ທຳມະ ຄືຄວາມຈິງຂອງຊີວິດພວກເຮົາອອກມາສະແດງໃຫ້ພວກເຮົາເຫັນ ເຫັນຕາມຄວາມເປັນຈິງນີ້ແຫຼະ. ເຫັນວ່າທຳດີໄດ້ດີນີ້ແຫຼະ ທຳເລວກໍໄດ້ເລວນັ້ນແຫຼະ. ເຫັນວ່າທຳສິ່ງໃດກໍໄດ້ສິ່ງນັ້ນນີ້ແຫຼະ ເປັນເບື້ອງຕົ້ນ. ເຫັນວ່າທຸກສິ່ງທຸກຢ່າງເກີດຂຶ້ນຈາກການກະທຳຂອງຕົນ ບໍ່ມີຜູ້ໃດມາດົນບັນດານໄດ້ ບໍ່ມີເທບເທວດາອິນພົມມາດົນບັນດານສຸກ ແລະ ທຸກໃຫ້ຜູ້ໃດໄດ້. ທຸກຢ່າງເກີດຂຶ້ນຈາກການກະທຳຂອງຕົວເອງ. ຄົນບາງຄົນເກີດມາພິການເລີຍ ກໍເຈົ້າຂອງເຄີຍເຮັດໄວ້ ເຂົ້າໃຈບໍ່ລະ? ຄົນບາງຄົນພິການຕອນອາຍຸຂວບໜຶ່ງ 2 ຂວບ 3 ຂວບ ໄລ່ໄວ້ແລ້ວແຕ່ມັນຊິເປັນ ນັ້ນກໍຄືເຈົ້າຂອງເຮັດໄວ້. ຄົນບາງຄົນເກີດມາເຄີຍເປັນເສດຖີ ແຕ່ວ່າເສືອກຕົກທຸກໄດ້ຍາກ ຍິ່ງກວ່າເກີດມາເປັນຢາຈົກຊະດ້ວຍຊ້ຳໄປ. ນີ້ກໍເຈົ້າຂອງເຮັດໄວ້ ບໍ່ແມ່ນຜູ້ໃດດົນບັນດານເດ້. ແລ້ວ ຈັ່ງຊັ້ນແຫຼະ ຄົນບາງຄົນເປັນຫຍັງຄືຜົວປາດຸແທ້ ເປັນຫຍັງຄືເມຍປາດຸແທ້ ກໍ ກໍເຈົ້າຂອງເຮັດໄວ້ຄືກັນນັ້ນແຫຼະ ຫຍັງທີ່ດີ ຫຼາຍຢ່າງ ເລື່ອງຂອງກຳອີກແຫຼະ ເປັນອະຈິນໄຕອີກແລ້ວ. ຈັ່ງວ່າ ຄືເຮົາລະລຶກນຶກເຖິງວ່າເພິ່ນຍິ່ງໃຫຍ່ຂະໜາດນັ້ນ ສຸດທ້າຍເພິ່ນກໍຕ້ອງຕາຍ. ແລ້ວພວກເຮົາເດ ເຮົາປຽບສ່ຳຄືມົດຄືຫຍັງນີ້ເດ້ເນາະ ເຮົານີ້ຄືມົດຂິວ ເຊິ່ງບໍ່ມີພິດສົງອີ່ຫຍັງ ບໍ່ແມ່ນມົດແດງເດ້ ມົດແດງມັນຍັງມີພິດກັດ ຍັງເຈັບຢູ່ເດ້ ມົດດຳຂິວໆແມ. ພະເຈົ້າຄວານກໍຄິດພໍ້ເດ້ ມົດຂິວໆດຳໆ ມັກໄຕ່ເຂົ້າດັງຄົນດອກ ມົດຈັ່ງຊັ້ນ ກັດກໍບໍ່ເປັນ ຫຍັງບໍ່ເປັນເດ້. ແລ້ວພວກເຮົາມັນແຄ່ນີ້ໜຶ່ງ ພວກເຮົາຊິມາຫວງແຫນມາອີ່ຫຍັງກັນແດ່. ແນວທາງເພິ່ນກໍບອກວ່າ ທານຄືການສະຫຼະອອກ. ຄົນມີບຸນເປັນຈັ່ງໃດ? ຄົນມີບຸນຄືຄົນທີ່ເບົາ ເບົາໃຈ ສະຫງົບເຢັນເບົາ. ຍິ່ງສະຫຼະມາກ ໄດ້ມາກເທົ່າໃດ ກໍຍິ່ງເບົາເທົ່ານັ້ນ ສະບາຍໃຈເທົ່ານັ້ນແຫຼະ. ນີ້ຄືຄົນມີບຸນ. ຄົນມີບຸນຄືຄົນບໍ່ໄດ້ຫ່ວງຫຍັງດອກ. ແລ້ວຈັ່ງຊັ້ນກໍ ມັນກໍສອນວ່າຕົວທານເປັນເບື້ອງຕົ້ນ, ສິນເປັນທ່າມກາງ, ພາວະນາເປັນທີ່ສຸດ, ສອນໄວ້ແລ້ວນະ. ບັດນີ້ພວກເຮົານີ້ ທານຂາດບໍ່? ທານແລກຂອງບໍ່? ທຳເພື່ອຕົນເອງ ຍັງຊິຫາຄວາມເຫັນແກ່ຕົວໄປພາຍໜ້າຢູ່ເນາະ. ຖ້າເຮົາເຂົ້າໃຈ ມີຄວາມເຫັນຕາມຄວາມເປັນຈິງວ່າ ຖ້າເຮົາທານຂາດໂດຍບໍ່ຫວັງຜົນວ່າໃນທານ ບໍ່ມີຈິດຜູກພັນໃນຜົນຂອງທານ ບໍ່ສັ່ງສົມໃນຄວາມຢາກໄດ້ຫຍັງ ຢາກເປັນຫຍັງ ບໍ່ເລີຍ. ທານຄືການເສຍສະຫຼະຂາດອອກ ໃຫ້ເຫັນເລິກເຂົ້າມາໃນຄວາມເຫັນແກ່ຕົວຂອງຕົວເອງ ເລີຍບໍ່ຫວັງຜົນໃນທານ ແລ້ວມັນກໍສະບາຍໃຈ ມັນກໍເບົາ. ຄົນບໍ່ຢາກໄດ້ ທານຕົວນີ້ນ້ອມເຂົ້າໄປສູ່ຄຳວ່າສິນ. ຄົນບໍ່ຢາກໄດ້ ມັນບໍ່ເຮັດຜິດສິນ ແປວ່າລະ ມັນບໍ່ໄປຂ້າໃຜເດ້ນະ ບໍ່ໄປຂ້າໃຜ ບໍ່ປຸ້ນຈີ້ຕົວະລັກຂອງໃຜ ບໍ່ໄດ້ມອມເມົາເສບຫຍັງຕ່າງໆເດ້. ຕໍ່ມາກໍພາວະນາ ຮຽກວ່າເຫັນສະພາວະຂອງເຈົ້າຂອງເອງເກີດຂຶ້ນນະ ທຳໃຫ້ເກີດຂຶ້ນ ເກີດຫຍັງລະ? ເກີດຈິດຕັ້ງໝັ້ນນັ້ນແຫຼະ. ຈິດຕັ້ງໝັ້ນດີແລ້ວ ມັນກໍເຫັນຫົນທາງອອກຈາກທຸກ ຄືເຫັນຄວາມຄິດນີ້ແຫຼະ. ສາເຫດຂອງຄວາມເກີດທັງຫຼາຍແຫຼະ ໂອ້ ຄວາມຄິດນີ້ເອງຕົວະ. ແລ້ວ ນັ້ນແຫຼະ ສະແດງວ່າທຸກຄົນ ບອກທີ່ສຸດຂອງທຸກຄົນວ່າ ເຮົາໜີບໍ່ພົ້ນຄວາມຕາຍເດີ. ເຈົ້າຊິລວຍປານໃດກໍຊ່າງ ຊິວ່າລວຍແລ້ວກໍຕ້ອງມີຄວາມແກ່. ຄົນເຮົາແກ່ ຄົນເຮົາຕາຍຊຸມື້ນີ້ ເຮົາຊິເຂົ້າໃຈບໍ່ເນາະ? ຄັນຄິດມັນເຂົ້າໃຈຫຼືຍັງ? ແກ່ເປັນຈັ່ງໃດ? ຕາຍເປັນຈັ່ງໃດ? ຮ່າງກາຍມັນຄ່ອຍໆຕາຍໄປ ຂີ້ມູກອອກ ນ້ຳລາຍອອກ ນັ້ນແຫຼະຕາຍໄປເລື້ອຍໆ ແຕ່ວ່ານັ້ນແຫຼະແກ່ ແກ່ຕາຍໄປເລື້ອຍໆ. ກິນແລ້ວກໍຕ້ອງຂັບຖ່າຍອອກແມ່ນບໍ່? ນັ້ນແຫຼະເອີ້ນວ່າແກ່ຕາຍໄປເລື້ອຍໆ. ເປັນຫຍັງຄືວ່າເກີດ ແກ່ ເຈັບ ຕາຍ ແມ່ນບໍ່? ຄືວ່າເກີດ ຫຼືເຈັບ ແລ້ວຈັ່ງມາແກ່ ຈັ່ງມາຕາຍແທນ ບໍ່ແມ່ນເດ້ ຈັກວ່າລະ ນະ ເຮົາແກ່ແລະຕາຍໄປທຸກວັນເດ້. ຂອງເສຍຂອງຖິ້ມ ຜົມຄືໂລນໄດ້ຊັ້ນ ບໍ່ທັນໄດ້ເຖົ້າກໍເລີຍເນາະ ບໍ່ທັນໄດ້ເຖົ້າໂດຍຄວາມເຂົ້າໃຈຂອງຄົນ ແບບ 80 ຍັງເອີ້ນເຖົ້ານາ 100 ຍັງເອີ້ນເຖົ້ານາ. ຈັ່ງຊັ້ນຕົວະ ຜົມຄືໂລນຢູ່ຊັ້ນ ຂີ້ໄຄມັນຄືອອກຢູ່ຊັ້ນ ນັ້ນແຫຼະ ເລັບມັນຍາວຄືຕ້ອງໄດ້ຕັດຖິ້ມ ກໍນັ້ນແຫຼະມັນແກ່ ກໍນັ້ນແຫຼະເອີ້ນວ່າແກ່ ເກີດ ແກ່ ເຈັບ ບາດນີ້ ລວຍປານໃດກໍຊ່າງ ເຈົ້າຊິຊື້ຄວາມເຈັບບໍ່ໄດ້ດອກເນາະ. ເອົາແມ້ ເອົາໜາມແທງ ເອົາມີດຟັນ ແລ້ວກໍຊື້ໄວ້ບໍ່ໃຫ້ມັນເຈັບ ເອົາ ກໍຊື້ໄວ້ໄດ້ ເຈັບຄືເກົ່າ. ລວຍປານໃດກໍຊ່າງ ເຈົ້າກໍຊື້ຄວາມປ່ວຍບໍ່ໄດ້ ເຈົ້າກໍຕ້ອງປ່ວຍຄືເກົ່າ. ອັນນັ້ນປາຍເຫດໃຫ້ເຈົ້າໄປຮັກສາໂລກ ແມ່ນບໍ່ລະ? ນັ້ນແຫຼະ ນັກວິທະຍາສາດມັນຊິເກັ່ງມາທາງໃດ ແມ່ງມາທາງໃດເນາະ. ແຕ່ວ່າມັນເກັ່ງ ມັນຄືບໍ່ຫາເຄື່ອງປ້ອງກັນຄວາມແກ່ຊັ້ນເນາະ? ເກີດມາແລ້ວ ບໍ່ໃຫ້ແກ່ ບໍ່ໃຫ້ເຈັບ ບໍ່ໃຫ້ປ່ວຍ ແລ້ວກໍບໍ່ໃຫ້ຕາຍ ຊັ້ນຕົວະ. ຄົນລວຍກໍເໝືອນກັນ ເຮັດທຳໄມກໍເຮັດໄດ້. ເຮົາຕ້ອງຍອມຮັບຕົວນີ້ ຖ້າຍອມຮັບ ເຮົາກໍຄາຍຄວາມກັງວົນສະບາຍໃຈ. ເມື່ອເຮົາຄາຍຄວາມກັງວົນສະບາຍໃຈ ຄືມັນຄິດຈົນລອບຄອບເບິດແລ້ວ ຄິດໄປຕາມຄວາມເປັນຈິງ ຄິດຈົນເບິດຄິດ ຄືມັນຍອມຮັບຈົນເບິດສ່ວນຍອມຮັບແລ້ວ ຊິໂລລາບໃຫ້ກັບທຳມະຊາດຄວາມຈິງແລ້ວ. ບັດນີ້ເຮົາກໍຫາເຄື່ອງຢູ່ຂອງເຮົາຫັ້ນຕົວະ ເພື່ອບໍ່ໃຫ້ມັນເກີດຄວາມຟຸ້ງຊ່ານ ລຳຄານ ຫງຸດຫງິດ ອຶດອັດ ຫຍັງກໍວ່າໄປ. ເພິ່ນກໍໃຫ້ເຮົາຊົງຊານ ຈະເລີນຊານ ດ້ວຍອານາປານະສະຕິ ດ້ວຍລົມຫາຍໃຈນີ້ແຫຼະ. ເຮັດຈັ່ງໃດກໍຕາຍຢູ່ແລ້ວ ບໍ່ມີຜູ້ໃດຫ້າມຜູ້ໃດໄວ້ຕາຍໄດ້ດອກ. ເສດຖີມະຫາສານ ຊື້ບໍ່ໃຫ້ເມຍເຖົ້າເບິ່ງດູ ຖ້າຊື້ໄດ້ເນາະ. ແມ່ນວ່າຈັ່ງຊີ້ ຍິ່ງມີແທັກຊີນີ້ ໂອ້ ຂີ້ກຽມຫາວ ດຽວມັນເຕີມເນາະ. ຈັ່ງຊັ້ນແຫຼະ ມຶງເຮັດໃຫ້ມັນສ່ຳເກົ່າໄດ້ຢູ່ບໍ່ເນາະ? ມຶງກໍໄປຫາເງິນມາຊຸມື້ ມຶງກໍບໍ່ເຮັດໃຫ້ມັນສ່ຳເກົ່າຊັ້ນເນາະ. ເອົາໃໝ່ມາເນາະ ແທັກຊີ. ແຕ່ຄືເຮົາຕ້ອງຍອມຮັບວ່າ ແລ້ວເຮົາກໍຫາເຄື່ອງມາທຽບ ເພື່ອແຕ່ວ່າເຂົາລວຍ ເຂົາມີຄວາມສຸກ. ບໍ່ມີຜູ້ໃດມີຄວາມສຸກດອກ. ທັງລວຍທັງທຸກກວ່າເຮົາອີກເນາະ. ເຮົາຕົວມັນເປັນຄົນມີບຸນມາເກີດ. ຊາວໄຮ່ຊາວນານີ້ເປັນອິດສະຫຼະເດ້. ພວກຂ້າລາຊະການນັ້ນບໍ່ອິດສະຫຼະເດ້. ພວກເຈົ້າທຳງານຕ້ອງໄປຕອກບັດ ຕ້ອງໄປເຊັນຊື່ເນາະ ຕ້ອງມີເວລາເດ້. ພວກເຈົ້າເຮັດຕາມເວລາເດ້. ສ່ວນຊາວໄຮ່ຊາວນາເຮັດໄປຕາມອິດສະຫຼະ. ແມ່ນກູໄປທ່ຽງກໍຊິເປັນຫຍັງນາແມ່ເນາະ. ກູໄປຄ່ຳກໍຊິເປັນຫຍັງ ກູໄປຕີ 1 ກໍຊິເປັນຫຍັງເນາະ. ພວກນີ້ບໍ່ໄດ້ 2 ໂມງຕ້ອງໄປເຊັນຊື່ ຈັ່ງຊັ້ນລະ. ແຕ່ຄົນກໍຄືຢາກເປັນໃຫ້ລາຊະການເນາະ ຈັ່ງຊັ້ນລະ. ນີ້ຄືຫາທາງອອກໃຫ້ຕົນເອງ. ຈົ່ງເປັນຄົນທີ່ມີຄວາມພໍໃຈໃນສິ່ງທີ່ມີ. ເຂົ້າໃຈບໍ່ລະ? ເຮົາມີທີ່ຢູ່ອາໄສແລ້ວ ເຮົາມີທີ່ທຳກິນແລ້ວ ຊິໄປດີ້ນລົນອີ່ຫຍັງກັບຍົດຖາບັນດາສັກ ກ່ຽວກັບກຽດຍົດສັກສີ ຢາກໃຫ້ຄົນມາຍົກຍ້ອງອີ່ຫຍັງເຈົ້າຂອງ. ຄົນເຮົາເກີດມາແຄ່ຫາກິນຊ່ຳຕາຍ ແມ່ນບໍ່ລະ? ລວຍມັນກໍເກີດມາຫາກິນຊ່ຳຕາຍນັ້ນແຫຼະ ລວຍໄປຕາຍນັ້ນແຫຼະ ຈົນກໍຈົນໄປຕາຍນັ້ນແຫຼະ. ກໍຫາກິນຊ່ຳຕາຍຄືກັນນັ້ນແຫຼະ. ເອົາແມ້ ເສດຖີມັນກິນນ້ຳດ້ວຍແກ້ວເພັດທອງຄຳກໍຊ່າງມັນເປັນຫຍັງ ກັບພວກເຮົາຄົນທຳມະດານີ້ ກິນນ້ຳດ້ວຍກະລາໝາກພ້າວມັນກໍອີ່ມທໍ່ກັນຕົວະ ກິນບໍ່ໄດ້ອີກດອກ ມັນອີ່ມແລ້ວກໍເລີຍ ມັນກໍພໍຄືກັນນະເນາະ. ຈັ່ງຊັ້ນຕົວະ ລວຍບັກຂະໜາດລ້ານລ້ານ ກໍລວຍເຖາະ ປ່ວຍເໝືອນກັນ ສຸດທ້າຍກໍຕາຍເໝືອນກັນ. ແນ່ ນີ້ຄືຄວາມສະເໝີກັນ ເກີດສະເໝີກັນ ແກ່ສະເໝີກັນ ເຈັບປ່ວຍສະເໝີກັນ ຕາຍສະເໝີກັນ ບໍ່ມີຜູ້ໃດຍິ່ງຢ່ອນກວ່າກັນ. ທຳມະຊາດນີ້ເປັນໜຶ່ງດຽວສະເໝີກັນ. ສິ່ງທີ່ຕ່າງກັນຄືຄວາມທະເຍີທະຍານຢາກຂອງຄົນຕ່າງກັນ ແລ້ວກໍຄົນບໍ່ເຂົ້າໃຈຄວາມຈິງ ບໍ່ເຫັນຄວາມຈິງ ບໍ່ເຫັນຄວາມຈິງວ່າ ກະທຳສິ່ງໃດ ກຳອັນໃດ ກໍຍ່ອມໄດ້ຮັບຜົນຂອງກຳນັ້ນໆ ຄືການກະທຳຂອງຕົນສືບໄປຄືເກົ່າ ໜີບໍ່ພົ້ນ. ກຳຈຶ່ງຈຳແນກແຈກສັບພະສັດທັງຫຼາຍໃຫ້ເປັນໄປຕ່າງໆ ນາສາລະພັດ ມີຄວາມລ່ຳລວຍ ມີຄວາມຍາກຈົນ ມີຄວາມພິການ ມີຄວາມອາຍຸສັ້ນ ແລະ ອາຍຸຍືນຕ່າງກັນ ເພາະຕົວເອງກະທຳໄວ້ທັງເບິດ ບໍ່ແມ່ນຜູ້ອື່ນເຮັດໃຫ້ເດີ. ບໍ່ມີເທວະດາ ບໍ່ມີພົມ ບໍ່ມີພະເຈົ້າມາດົນບັນດານສຸກ ແລະ ທຸກໃຫ້ໃຜໄດ້. ບໍ່ມີພະຍານາກ ບໍ່ມີພະຍາຄຸດມາດົນບັນດານອີ່ຫຍັງໄດ້. ທຸກຢ່າງເກີດຂຶ້ນຈາກການກະທຳຂອງເຮົາ. ຖ້າວ່າມັນມີໄດ້ ມັນເປັນຈິງ ມັນບໍ່ມີຜູ້ໃດທຸກຈັກຄົນດອກ. ແລ້ວກໍບໍ່ມີຄົນພິການພ້ອມເນາະ ບໍ່ມີຄົນພິການ ແລ້ວກໍບໍ່ມີຄົນເຖົ້າພ້ອມ. ຜູ້ໃດກໍຊິຂໍບໍ່ໃຫ້ເຖົ້າແໝ ແລ້ວ ຄຳວ່າແກ່ຢ່າງໜຶ່ງເດ້ ຄຳວ່າຊະລາກໍຢ່າງໜຶ່ງເດ້ ຟັງດີໆເດີ ແຍກມັນອອກເດ້ ສັບພະພຸດທະເຈົ້າ. ແກ່ນີ້ ລາວແກ່ທຸກວັນ ທັງຂີ້ມູກນ້ຳລາຍ ກິນແລ້ວກໍຕ້ອງໄປຂີ້ໄປຍ່ຽວອອກ ໄປຖ່າຍອອກ ນີ້ເອີ້ນວ່າແກ່. ຊະລາ 80 90 ເອີ້ນວ່າຊະລາເດີ ໂລກຊະລາ ຈັ່ງຊັ້ນລະ ຕ່າງຫາກເດີ. ຈະປົນກັນກໍແລ້ວແຕ່ຄວາມເຂົ້າໃຈໃຜ ແຕ່ວ່ານີ້ ມັນເປັນແບບນີ້ ເພິ່ນແຍກມາແບບນີ້ ຊະລາ ວ່າເຮົາມີຄວາມແກ່ເປັນທຳມະດາ ຄືວ່າຢູ່. ບາດນີ້ຄັນວ່າຊະລາທຳໂມຫິ ເຮົາຄືວ່າເຮົາມີຄວາມຊະລາເປັນທຳມະດາຢູ່ຊັ້ນເນາະ. ນີ້ ເອົ້າ ແກ່ກັບຊະລາມັນບໍ່ຄືກັນບໍ? ແກ່ກໍຄືນີ້ແຫຼະ ຂີ້ມູກນ້ຳລາຍອອກເນາະ ຜົມມັນໂລນນີ້ແໝ ນີ້ແກ່ເດ້ນີ້ ຈັກບໍ່ນີ້? ກິນແລ້ວກໍຕ້ອງໄປຖ່າຍອອກ ນີ້ລະເອີ້ນວ່າແກ່. ອັນນັ້ນຄືຊະລາ ຫຼັງຄົມຫຼັງຄ່ອມ ແຂ້ວໂລນອອກ ເອີ້ນວ່າແກ່ ຄືວ່າລະ ຊັ້ນແຫຼ້ວ ຢ່າໄປງຶດອີ່ຫຍັງເຖາະພວກເຮົາ. ທາງທີ່ດີຫາວິທີວາງຈິດເຈົ້າຂອງໃຫ້ເປັນກາງເດີ. ຜູ້ໃດທີ່ທຳຈິດໃຫ້ເປັນກາງ ຜູ້ນັ້ນຈະພົ້ນຈາກທຸກທັງປວງ ຈາກການເກີດເລີຍ. ຄວາມເກີດມັນເປັນທຸກ ຖ້າຜູ້ໃດບໍ່ເກີດ ຜູ້ນັ້ນກໍບໍ່ທຸກເທົ່ານັ້ນເອງ. ເຂົ້າໃຈຄຳວ່າກາງບໍ່? ເຂົ້າໃຈຄຳວ່າບໍ່ຫວັ່ນໄຫວບໍ່? ກາງຄືລົມຫາຍໃຈ, ກາງຄືການຊົງຊານຈະເລີນຊານດ້ວຍອານາປານະສະຕິ ຫຼືເອົາຈຸດໃດຈຸດໜຶ່ງເປັນເຄື່ອງຢູ່ ນີ້ເອີ້ນວ່າກາງແລ້ວ. ໃຜຊິເຮັດອີ່ຫຍັງມາກະທົບກະເທືອນຢູ່ບໍ່? ບໍ່ ກໍຄືແປວ່າບໍ່ຫວັ່ນໄຫວ ເພາະວ່າເຮົາຝຶກຈັກກ່ອນ. ຄົນທີ່ຢູ່ກັບລົມຫາຍໃຈ ຕາຍກັບລົມຫາຍໃຈໄດ້ ມັນບໍ່ມາເກີດດອກ. ຄົນຊົງຊານຈະເລີນຊານ ມັນບໍ່ມາເກີດດອກ. ໄດ້ຂ້າງບົນແລ້ວຕໍ່ຂ້າງບົນຕໍ່ໄປອີກໄດ້ກໍໄດ້ ຈັກບໍ່ລະ? ແມ່ນວ່າອັນເຖິງທີ່ສຸດໃນຂະນະນີ້ກໍດີ. ເຮົາອາໄສພະປັນຍາຂອງພຸດທະເຈົ້າເດ້. ເຮົານີ້ ຄຳວ່າເຊື່ອ ແລະ ພິສູດແລ້ວ ຕາມຄວາມເປັນຈິງແລ້ວ ວ່າພະຜູ້ມີພະພາກເຈົ້າຂອງເຮົາ ຕັດສິ່ງໃດທີ່ໄມ່ຈິງໄມ່ມີເດ້. ພູດຜິດໄມ່ໄດ້ເດ້ ພະພຸດທະເຈົ້າ ຈັກວ່າ ມີແຕ່ເວົ້າຈິງຢ່າງດຽວ ບໍ່ເວົ້າຜິດ ແລ້ວກໍບໍ່ເວົ້າຫຼິ້ນ ບໍ່ຜຸນຜັນ ແລ້ວກຳນົດຮູ້ດ້ວຍຍານສາກ່ອນຈັ່ງເວົ້າເດ້. ເຫັນວ່າຊັ້ນ ຊັ້ນແລ້ວພວກເຮົາບໍ່ໄດ້ມີຫຍັງແລ້ວ ພວກເຮົາມັນເວົ້າຕາມອາລົມເນາະ ວ່າຈັ່ງຊີ້ ເພິ່ນບໍ່ມີອາລົມເດ້. ຊັ້ນແລ້ວ ໂອ້ຍ ປານຈັກເພິ່ນ ແຕ່ເພິ່ນຢູ່ເພິ່ນດ່າເດ້. ຢາກວ່າລະ ເທີຮູ້ຈັກນິໄສແຫ່ງເຮົາເຫຼືອເດ້ ຮູ້ແລ້ວ ຖຽງໂລດເດ້ ເຮົາກໍເລີຍ ຮູ້ ຖ້າໄມ່ຮູ້ໄມ່ພູດໂລດແລ້ວ. ແຕ່ເພິ່ນຢູ່ເພິ່ນດ່າເດ້ ຂະໜາດພາສາລີບຸດເວົ້າທຽບຄຽງໄປຮູ້ວິໄສ ພຸດທະວິໄສ ຖືກດ່າເດ້. ຂະໜາດວ່າຍອດເອົາເດ້. ແຕ່ເຮົາທະລຶງຊື່ໆດອກ ແຫຼະ ບໍ່ຕ້ອງໄປງຶດແປກແຫວກແນວກັບໃຜດອກ ບໍ່ຕ້ອງໄປສະອື່ນສະອອນໃຜ ຫຼື ອິດສາລິດສະຍາໃຜດອກ. ເຂົາຊິລ່ຳຊິລວຍ ເຂົາຊິເປັນແບບໃດກໍຊ່າງ ເຮົາມີຄວາມສະເໝີກັນ ຕາຍ ນີ້ຄືຄວາມສະເໝີກັນ. ຮ່າງກາຍເອົາໄປໃສລະ? ພຸດທະເຈົ້າເຮົາກໍເຜົາຖິ້ມ ແມ່ນບໍ່? ຕາຍແລ້ວຢ່າລືມເດ້ ບັດນີ້ ເລື່ອງຂອງຮ່າງກາຍຕາຍແລ້ວບໍ່ມີຄວາມໝາຍເດ້. ເອົາໄປແຜ່ໃສ່ໄກ່ເບິ່ງແດ່ ຖິ້ມໄປຮ້ານຄ້າ ຂ້າໄກ່ ເອົາໄກ່ຕົວນີ້ຕາຍ ເອົາໄປ ເຂົາຂຽນໄວ້ 50 ບາດເນາະ. ສົບຄົນຕາຍນັ້ນ ໃຜເອົາໄປໃຫ້ 10,000 ເບິ່ງດູໃຜຊິເອົາອັນໃດເນາະ. ບໍ່ມີຄ່າຂະໜາດນັ້ນເດ້. ຕາຍແລ້ວກໍຜູ້ໃດກໍວ່າເປັນຜີ ຜີຜູ້ນັ້ນຜີຜູ້ນີ້ເນາະ. ແຕ່ວ່າສິ່ງທີ່ບໍ່ຕາຍຄືໃຈຂອງເຮົາເອງ ບໍ່ຕາຍ ນີ້ເຂົ້ານິບພານກໍບໍ່ຕາຍ. ກິເລດມັນຕາຍ ຜູ້ເຂົ້ານິບພານແລ້ວ. ແຕ່ວ່າຄົນທີ່ກິເລດບໍ່ທັນຕາຍ ກໍໄປເກີດຕາມສິ່ງທີ່ເຈົ້າຂອງຍຶດ ທີ່ເຈົ້າຂອງຕິດນັ້ນແຫຼະ. ຕິດ ຍຶດຕິດ ຈິດຕິດທີ່ໄຫນ ຈິດຕ້ອງມີທີ່ຕັ້ງ ຕັ້ງເປັນທາງທີ່ຊິໄປສາກ່ອນ. ແຕ່ວ່າການຄິດນຶກປຸງແຕ່ງໃນລະຫວ່າງທາງກໍ່ເກີດອາລົມ ນັ້ນແຫຼະເປັນພົບຕ່າງຫາກເດ້. ຟັງດີໆເດ້. ເວລາເຮົາຄິດເຖິງບຸກຄົນທີ່ເຮົາຮັກ ເອົາ ຄິດເຖິງລູກເຖິງຫຼານ ດູບັດ ພາບລູກຫຼານກໍເກີດ ແມ່ນບໍ່? ນັ້ນມີທີ່ຕັ້ງແລ້ວ. ຈິນຕະນາການປຸງແຕ່ງໄປ ກໍ່ເກີດອາລົມປົນກັນໄປພ້ອມເດ້. ນັ້ນແຫຼະພົບເກີດ ເປັນຈັ່ງຊັ້ນເດີ. ເຮັດຈັ່ງໃດເຮົາຊິຢຸດ ເຮັດຈັ່ງໃດເຮົາຊິນິ່ງກັບມັນໄດ້? ບອກເລີຍ ສຸດເລີຍທີດຽວ ມັນກໍບອກໄດ້ຢູ່ດອກ. ແຕ່ວ່າມັນບອກເອົາຍອດ ຈັກວ່າ ເຮົາກໍຄ່ອຍໆຝຶກເອົານັ້ນແຫຼະ ກໍບໍ່ຢາກເກີດກໍດີ ຄ່ອຍໆຝຶກເອົາ ແນະໃຫ້ຊຸມື້ຢູ່ແລ້ວລະ ວ່າຜູ້ໃດບໍ່ທັນໄດ້ເປັນມາຝຶກເອົາເດີ. ພວກເຈົ້າຊິລ່ຳລວຍພຽງໃດກໍຊ່າງ ຊື້ບໍ່ໄດ້ເດ້ແນວມື້ນີ້. ພວກເຈົ້າຕ້ອງມາຝຶກເອົາ ແລ້ວກໍເປັນດ້ວຍຕົນເອງ. ທຸກກໍຕາມ ເອົາມາຝຶກເອົາໄດ້ຄືກັນ. ຄົນລວຍກໍຝຶກໄດ້ ຄົນຈົນກໍຝຶກໄດ້ເດ້. ບໍ່ມີເງິນຈັກບາດກໍຝຶກໄດ້ເດ້. ມີເງິນເທົ່າໃດລ້ານລ້ານກໍຝຶກໄດ້ຄືກັນ. ນີ້ແມ່ນຄວາມສະເໝີກັນນະ. ແລ້ວມາຝຶກເອົາ ມາຝຶກນຳເຮົາ ເຮົາກໍບໍ່ໄດ້ເອົາເງິນດອກ ມີແຕ່ຢ້ານບໍ່ໄດ້. ຖ້າຝຶກໄດ້ກໍໄລ່ໜີໂລດ ໄລ່ໄປ ໄປເຮັດເອົາຂອງໃຜຂອງມັນ. ຖ້າບໍ່ໄດ້ກໍໄລ່ຄືກັນ. ໂອ້ຍ ພວກປະສາດນີ້ແຫຼະ. ຈັ່ງວ່າພວກເຮົາໄລ່ເບິ່ງດີໆເດີ ພະພຸດທະເຈົ້າຍິ່ງໃຫຍ່ຂະໜາດໃດເນາະ ສຸດທ້າຍພະອົງກໍຕ້ອງສະຫຼະຮ່າງກາຍຖິ້ມໄປ ເຫຼືອຄົງໄວ້ແຕ່ທຳມະ ຄືຄວາມຈິງ. ຄວາມຈິງບໍ່ຕາຍ ພຸດທະສາສະໜາບໍ່ຕາຍ ທຳມະຄວາມຈິງບໍ່ຕາຍ ເປັນອະມະຕະ ອະມະຕັງ ຢູ່ເຊັ່ນນັ້ນ. ແມ່ນພຸດທະເຈົ້າຊິເກີດຫຼືບໍ່ເກີດກໍຊ່າງ ຄວາມຈິງຍັງຢູ່ເໝືອນນັ້ນ. ແຕ່ວ່າມັນບໍ່ມີຜູ້ໃດເອົາຄວາມຈິງມາໃຫ້ພວກເຮົາໄດ້ຍິນໄດ້ຟັງ ມາພວກເຮົາປະຕິບັດນຳຊື່ໆ ແລະ ການອຸບັດຂຶ້ນຂອງພຸດທະເຈົ້າບໍ່ໄດ້ອຸບັດຂຶ້ນມາ ບໍ່ໄດ້ເກີດຂຶ້ນມາເພື່ອວ່າຈະທຳໃຫ້ໃຜລ່ຳລວຍ ຈະທຳໃຫ້ໃຜສຸກສົມຫວັງ ໃນລັກສະນະວ່າໃຫ້ສົມຫວັງໄດ້ຍົດຖາບັນດາສັກ ໃຫ້ໄດ້ລາບສັກກາລະ ໃຫ້ມີອິດທິພົນເໜືອໃຜ. ບໍ່ໄດ້ແມ່ນວ່າເພິ່ນອຸບັດຂຶ້ນມາເພື່ອຊິໃຫ້ຜູ້ນັ້ນໄດ້ສອບເປັນເຈົ້າເປັນນາຍ ບໍ່ແມ່ນວ່າຊິມາດົນມາດານໃຫ້ຜູ້ນັ້ນຜູ້ນີ້ໄດ້ເປັນ ສສ ເຂົ້າໃຈບໍ່ລະ? ອບຕ ສວ ສຈ ນັ້ນແຫຼະ ບໍ່ໄດ້ອຸບັດຂຶ້ນມາວ່າຊິມາເສກສົນບັນດານ ບໍ່ໄດ້ເປັນແບບນີ້. ອຸບັດຂຶ້ນມາ ຖ້າຈະປຽບທຽບແລ້ວ ພະຜູ້ມີພະພາກເຈົ້າເປັນດຸດດັ່ງວ່າເຜົ່າພັນຂອງພະອາທິດ ໃຫ້ຄວາມສະຫວ່າງສຳລັບໂລກສະເໝີກັນ. ພະພຸດທະເຈົ້າຈຶ່ງອຸບັດຂຶ້ນມາໃຫ້ຄວາມສະຫວ່າງສຳລັບໃຈຂອງໝູ່ສັດສະເໝີກັນ ຄືແສງແຫ່ງທຳນັ້ນເອງ ນຳຄວາມຈິງເຂົ້າສູ່ຈິດໃຈຂອງໝູ່ສັດນັ້ນເອງ. ແລ້ວໝູ່ສັດທັງຫຼາຍຈະເດີນຕາມຫຼືບໍ່ເດີນຕາມກໍແລ້ວແຕ່ ບໍ່ໄດ້ບັງຄັບ. ນັ້ນແຫຼະ ພວກເຮົາກໍຄິດເອົາ ຍັງຄວາມສະຫຼົດສັງເວດໃຈໃນຕົນເອງເອົາ. ເພິ່ນຍິ່ງໃຫຍ່ຂະໜາດນັ້ນ ເພິ່ນລວຍຂະໜາດນັ້ນ ເພິ່ນກໍຍັງສະຫຼະຕົວເອງອອກ ເພື່ອຊິນຳຄວາມຈິງນີ້ມາໃຫ້ພວກເຮົາໄດ້ຮູ້ຫົນທາງ ແມ່ນບໍ່ລະ? ແລ້ວກໍຄິດເບິ່ງເອົາ ເຈົ້າຟ້າມະຫາກະສັດມີມາເທົ່າໃດແລ້ວ ຕັ້ງແຕ່ສະໄໝພຸດທະການ ຫຼືເຮົາອ່ານປະຫວັດນັ້ນ ປະຫວັດເມືອງນັ້ນເມືອງນີ້ ລົບລາຂ້າຟັນກັນຕາຍກັນໄປເປັນທອດໆເນາະ. ຈັ່ງຊັ້ນແຫຼ້ວ ບໍ່ມີຜູ້ໃດຢູ່ຄົງທົນໄດ້ແໝ. ຄືເຈົ້າຟ້າມະຫາກະສັດເຮົານີ້ ກໍຄ່ອຍໆເປັນແຕ່ລະພະອົງ ຕາຍໄປ ຕາຍໄປ ຕາຍໄປ. ບາດນີ້ເຮົາອ່ານໃນປະຫວັດຕ່າງໆ ວໍລະມັນທີເທົ່ານັ້ນເທົ່ານີ້ ຕາຍໄປ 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 ຈົນເບິດ ຈົນບໍ່ມີວໍລະມັນນະ. ແນ່ ຫາຄວາມຈີລັງຢັ້ງຢືນໄດ້ບໍ່? ບໍ່ໄດ້. ບໍ່ມີຫຍັງຈີລັງຢັ້ງຢືນຈັກອັນຈັກຢ່າງດອກ. ແລ້ວບາດນີ້ພວກເຮົາຫັນເຂົ້າມາໃນຕົວເອງນີ້ແຫຼະ ຫັນເຂົ້າມາເບິ່ງໃນຕົນເອງ ເບິ່ງຄວາມຄິດເຈົ້າຂອງເອງໃຫ້ມັນເປັນ. ຄົນເຮົາສ່ວນມາກກໍທຸກເພາະວ່າຄວາມຄິດນີ້ແຫຼະ ອັນອື່ນບໍ່ທຸກປານໃດດອກ ພໍປານກັນເນາະ ພໍປານກັນ. ຖ້າຫິວມາກໍຫາກິນອີ່ມໄດ້ສະເໝີກັນ ກໍເຊົາຢູ່ເນາະ. ບໍ່ວ່າຄົນລວຍຫິວ ກິນອີ່ມແລ້ວມັນກໍເຊົາເດ້. ຄົນຈົນຫິວກິນອີ່ມກໍເຊົາຄືກັນເດ້. ແຕ່ວ່າທີ່ຫິວບໍ່ເປັນ ບໍ່ພໍ ບໍ່ເຊົາ ພວກໂລກຈິດ ໂລກວິນຍານ ໂລກທາງວິນຍານ ໂລກອີ່ມບໍ່ເປັນ ໂລກພໍບໍ່ເປັນ ເຂົ້າໃຈບໍ່ລະ? ຈັ່ງຊັ້ນຕົວະ ແຕ່ວ່າຝຶກໃຫ້ໃຈ ຝຶກໃຫ້ຈິດມັນຢຸດມັນນິ່ງເປັນແນ່ ມັນຈຶ່ງຊິເຫັນຄວາມບໍ່ຈີລັງຢັ້ງຢືນ ເຫັນຄວາມບໍ່ທ່ຽງຂອງສັບພະສິ່ງທັງຫຼາຍ. ມີຄວາມເກີດເປັນທຳມະດາ ມີຄວາມແຕກດັບເປັນທຳມະດາ. ຈິງໆ ຄົນເຮົາມັນຟັງເຂົ້າໃຈຢູ່ດອກ ເກີດມາຕາຍ ຟັງເຂົ້າໃຈ ແຕ່ວ່າມັນຊິເຮັດຈັ່ງໃດຊິລະຄວາມຕາຍໄດ້? ໝາຍເຖິງບໍ່ຢ້ານຕາຍ. ເຮັດຈັ່ງໃດຊິລະສຸກໄດ້? ເຮັດຈັ່ງໃດຈັ່ງຊິເຂົ້າໃຈຄຳວ່າລະສຸກ ເຮັດຈັ່ງໃດ? ເພິ່ນກໍສອນຢູ່ຊຸມື້ນະ ອານາປານະສະຕິ ຢູ່ກັບລົມເດີ ຊົງຊານເດີ ຫາເຄື່ອງຢູ່ເດີ. ທຸກຄົນຕ້ອງວາງຄວາມປາດຖະໜາໃຫ້ເບິດ ບໍ່ປາດຖະໜາຢາກໄດ້ຫຍັງ ບໍ່ເປັນຫຍັງ ເພາະເຮົາເຫັນໂທດແຫ່ງຄວາມຢາກໄດ້ ແລະ ຢາກເປັນແລ້ວ ແມ່ນບໍ່ລະ? ແຕ່ກີ້ມຶງຢາກໄດ້ເມຍມຶງເນາະ ແຕ່ລະມື້ມຶງກໍຄິດຈິນຕະນາການໄປເລື້ອຍໆເນາະ ໄປຈີບເຂົາເດ້ບາດນີ້ ຈັ່ງຊັ້ນຈັ່ງຊີ້ໄປເດ້ບາດນີ້. ເວລາໄປຈີບ ມຶງຄືວ່າ ຂ້ອຍຊິພາເຈົ້າໄປນິບພານເດ້ ຂ້ອຍຈະເອົາກັບນຳຂ້ອຍ ວ່າຈັ່ງຊັ້ນຢູ່ບໍ່? ມັນຄືບວດຢູ່ ເປັນຈັ່ງຊັ້ນແຫຼ້ວ ມັນບໍ່ຮູ້ນະ. ນັ້ນຄືຄວາມບໍ່ຮູ້ ອະວິຊຊາບັງຕາ ໂລກທາງວິນຍານ ໂລກທາງສຳຜັດ ຈັກວ່າລະ ຜັດສະທາງວິນຍານ ມັນເປັນຂອງມັນເອງດອກ. ຂະໜາດບໍ່ມີໂຮງຮຽນສອນເນາະ ຕະກີ້ ແມ່ນບໍ່? ມັນໄປຮຽນໂຮງຮຽນໃດຢູ່ບໍ່? ເວລາສອນເອົາກັນ ບໍ່ໄດ້ຮຽນເດ້ເນາະ. ບໍ່ມີພໍ່ແມ່ຜູ້ໃດສອນອີກເດ້ ມັນຄືເປັນຫຍັງເນາະ ແປກປະຫຼາດບໍ່? ບໍ່ມີໂຮງຮຽນສອນ ພໍ່ແມ່ກໍບໍ່ສອນ ປູ່ຍ່າຕາຍາຍກໍບໍ່ສອນ ແມ່ນວ່າຊັ້ນ. ມັນຄືເຮັດເປັນ ເປັນລອຍເຮັດເອົາອີກຕ່າງຫາກເດ້ເນາະ ໄປຫາທີ່ມຸງບັງລີ້ເຮັດກັນເດ້ເນາະ. ຖ້າມີໂຮງຮຽນ ເຮົາຊິໄປເປັນຄູເນາະ ຕາສິນເຮົາ. ວ່າຕາສິນເຈົ້າບໍ່ຕ້ອງໄປດອກ ເຈົ້າເປັນຄົນຂັບລົດ ຂ້ອຍໄປເປັນຄູເອງ. ຈັ່ງຊັ້ນເດ້ ນີ້ແປກປະຫຼາດບໍ່ນີ້? ມັນຄືເປັນ ຜູ້ໃດສອນພະຍາຄອນກໍເລີຍ ໄດ້ຫຼາຍຄົນເດ້ພະຍາຄອນ. ຈັ່ງຊັ້ນແຫຼ້ວ ທຸກບາດເທົາ ຈັ່ງຊັ້ນແຫຼ້ວ. ບໍ່ມີຜູ້ໃດສອນ ພໍ່ແມ່ກໍບໍ່ສອນລູກ ມັນກໍເຮັດເປັນເນາະ. ຕັນຫາອຸປາທານ ຄວາມຝັງລາກລຶກ ຢູ່ໃນຈິດໃນໃຈທີ່ພວກເຮົາສັ່ງສົມໄວ້ ເພາະວ່າພວກເຮົາບໍ່ເຄີຍເຫັນໂທດມັນ. ກາມະລາຄະ ຄວາມຍິນດີພໍໃຈນັ້ນແຫຼະ ໃນຮູບ ໃນລົດ ໃນກິ່ນ ໃນສຽງນັ້ນແຫຼະ ຮູບຮ່າງລັກສະນະທ່າທາງຜູ້ນີ້ ກູມັກ ກູພໍໃຈ ບໍ່ໄດ້ກ່ຽວກັບງາມຫຼືບໍ່ງາມເດ້. ຖ້າເວົ້າຕັດສິນໃຈວ່າງາມ ຜູ້ອື່ນກໍວ່າບໍ່ງາມນຳກໍມີ. ອີ່ຫຍັງເປັນທີ່ສຸດຂອງຄຳວ່າຄວາມສວຍ ແລະ ຄວາມງາມ? ຄືຈັ່ງເຂົາຄຸຍກັນເລື່ອງຮູບນັ້ນແຫຼະ ເປັນຄວາມງາມເນາະ. ມັນກໍຖຽງວ່າບໍ່ແມ່ນ ລົດເປັນຄວາມງາມ ກິ່ນເປັນຄວາມງາມ ນັ້ນນີ້ເປັນຄວາມງາມ. ພຸດທະເຈົ້າບອກວ່າຄວາມພໍໃຈຕົວດຽວລວມເບິດເລີຍເນາະ. ຮູບ ລົດ ກິ່ນ ສຽງ ສຳຜັດ ອາລົມ ຄວາມຮູ້ສຶກ ລົງຕົງທີ່ຄວາມຮູ້ສຶກວ່າພໍໃຈ ໝ່ອງດຽວເລີຍ. ເຮັດຈັ່ງໃດເຮົາຊິລະຄວາມຍິນດີພໍໃຈໃນສິ່ງທັງຫຼາຍທັງປວງໄດ້? ພໍໃຈໃນຮູບ ລັກສະນະ ທ່າທາງ ບຸກຄົນ ສັດ ສິ່ງຂອງ ພໍໃຈໃນແມ້ກະທັ່ງສຳຜັດທາງອາກາດ ຮ້ອນ ໜາວ ເຢັນ ແມ່ນບໍ່? ພໍໃຈໃນຫຍັງຕ່າງໆນັ້ນແຫຼະ ເພິ່ນເອີ້ນວ່າຜັດສະ ເຮັດຈັ່ງໃດເຮົາຊິຢຸດຜັດສະໄດ້ ຈັ່ງຊີ້ນະ. ໂອ້ຍ ເວົ້າບາລີມັນບໍ່ເຂົ້າໃຈປານໃດດອກ. ເຮັດຈັ່ງໃດຊິເຊົາຄິດໄດ້? ເອົາງ່າຍໆໂລດ ວິທີເຊົາຄິດກໍຄືຢູ່ລົມຫາຍໃຈນະ ຢູ່ໃນການຊົງຊານຈັບຈຸດອາລົມເປັນນີ້ແຫຼະ. ລືມວ່າເພິ່ນຍິ່ງໃຫຍ່ຂະໜາດໃດ ສຸດທ້າຍກໍຕ້ອງເຜົາຖິ້ມ. ຮ່າງກາຍນີ້ຖິ້ມສະເໝີກັນເດີ ເກີດເປັນເຈົ້າຟ້າມະຫາກະສັດ ຈັກກະພັດກະຊ່າງ. ຈັກກະພັດນັ້ນກໍຄືໃຫຍ່ທີ່ສຸດແລ້ວນີ້ ເພາະວ່າຄອງໂລກທັງສີ່ ແຕ່ຈັກກະພັດກໍຕາຍແໝເນາະ. ນັ້ນແຫຼ້ວ ມີອຳນາດເໜືອທັງປວງເດ້ ຈັກກະພັດ. ກະສັດແຕ່ລະປະເທດ ຍັງບໍ່ທັນໄດ້ເສດສ່ຽວຂອງຈັກກະພັດເດ້. ຈັ່ງຊັ້ນແຫຼະ ກໍຍັງຕາຍ. ບາດນີ້ພະພຸດທະເຈົ້າຍິ່ງກວ່າຈັກກະພັດອີກເດ້ ບາດນີ້ ຍິ່ງກວ່າຈັກກະພັດເດ້. ໂລກທັງເບິດໃນແສນໂກດໂລກະທາດ ຢູ່ໃຕ້ຄວາມຈິງທີ່ພະອົງນຳມາສະແດງ ສຸດທ້າຍແລ້ວມັນກໍຍັງຕາຍ. ແລ້ວພວກເຮົາເດ ຕາຍ ຕາຍຄືກັນ ຕາຍສະເໝີກັນ. ບໍ່ວ່າເຈົ້າຊິໃຫຍ່ຊິນ້ອຍ ເຈົ້າຊິເປັນຍາຈົກ ບໍລິໂພກ ຂໍທານ ເຈົ້າຊິຮຽນສູງຫຼືຮຽນຕ່ຳ ຄວາມສະເໝີກັນຄືຕາຍ ຄວາມບໍ່ສະເໝີກັນຄືການກະທຳຕ່າງຫາກເດີ. ສັດທັງຫຼາຍຊິແຕກຕ່າງກັນ ກໍເພາະວ່າກຳຄືການກະທຳນັ້ນແຫຼະ. ແຕ່ສັດທັງຫຼາຍກໍຝຶກຫັດຕົວເອງ ໝົດຄວາມປາດຖະໜາ ສິ້ນຫວັງ ເບິດຫວັງ ສິ້ນຄິດ ຢຸດຄິດ ໃນສິ່ງທັງຫຼາຍທັງປວງ ໃນຄວາມຢາກໄດ້ ແລະ ຢາກເປັນ ນິບພານສະເໝີກັນເດ້. ບໍ່ໄດ້ເລືອກສາສະໜາເດ້. ນີ້ຄືທຳມະ ທຳມະຄືບໍ່ຕາຍ ທຳມະຄືຄວາມຈິງ. ພວກເຮົາຝຶກເອົາເດີ ຊາມີຄົນບອກ ຜູ້ບອກມັນກໍບໍ່ແນ່ເດ້ ຕາຍດຽວນີ້ກໍໄດ້ ຕາຍຍາມໃດກໍໄດ້ ມັນບໍ່ມີແນວວ່າຊິບອກໃຫ້ຕາຍເນາະ ແຕ່ມັນຕາຍໄປເລີຍແໝ. ຢ່າງຊາມີຜູ້ບອກ ໃນເມື່ອເຈົ້າຂອງຝຶກເປັນແລ້ວ ມັນຈຶ່ງບອກຜູ້ອື່ນເປັນດອກ ແນວໝູ່ນີ້ເດີ. ບາດນີ້ຊາມີຜູ້ບອກ ແຕ່ວ່າເຮົາຕາຍແລ້ວ ເຈົ້າຂອງເຮັດເປັນແລ້ວ ກໍໄປສອນຜູ້ອື່ນໄດ້ ບໍ່ເປັນຫຍັງບັດນີ້. ແຕ່ວ່າຄວາມຕາຍ ຫຼື ຄວາມບໍ່ຕາຍ ເຮົາຊື່ໆຢູ່ ບໍ່ໄດ້ມີຄວາມຄິດເລີຍ ບໍ່ມີແນວປ້ອງກັນອີກ. ບໍ່ປ້ອງກັນວ່າກູຕ້ອງບໍ່ຕາຍ ກູຕ້ອງແບບນັ້ນ ບໍ່ມີ ບໍ່ມີອີ່ຫຍັງໃນຄວາມຄິດ. ຊິຢ້ານຕາຍ ຫຼື ບໍ່ຢ້ານຕາຍ ມັນກໍບໍ່ມີ. ແຕ່ຊິວ່າຖາມວ່າຢາກຕາຍ ບໍ່ຢາກໂລດເດ້. ມີແຕ່ເຫຼືອຢ່າງດຽວ ປົດປ່ອຍພາລະຂັນຫ້າ ມັນເປັນຂອງໜັກ ຢາກວ່າລະ ຄ້ານກິນເຂົ້າ ເວົ້າງ່າຍໆຊະ. ມື້ໃດກໍຕຶກຂຶ້ນມາຫາຂໍກິນ ກິນຫຍັງດູແທ້ບຸ. ຄ້ານກິນເຂົ້າ ຄ້ານອາບນ້ຳ ມັນຮ້ອນທີ່ໄດ້ດາເນາະ. ແຕ່ຍາມໜາວໄຄແນ່ ບໍ່ເປີດນ້ຳປານໃດເຮົາ. ຊັ້ນແຫຼະ ມັນເຫຼືອພາລະດຽວ ຄືຮ່າງກາຍເທົ່ານັ້ນເອງ. ດຽວກໍຮ້ອນ ຫາແນວເຮັດໃຫ້ເຢັນ, ຫິວ ກໍຫາແນວບຳບັດຄວາມຫິວ ບໍ່ໃຫ້ຫາຍຫິວເດ້. ຊົ່ວຂະນະ ກໍຫິວໃໝ່ເນາະ ຈັ່ງຊັ້ນຕົວະ. ດຽວຮ້ອນ ດຽວໜາວ ດຽວຫິວ ດຽວກໍເປັນໄຂ້ ເປັນຫວັດ ເປັນໄອ ນັ້ນນີ້. ຫາຄວາມຈີລັງຢັ້ງຢືນບໍ່ໄດ້ຈັກຢ່າງ ຂະໜາດອາການຕ່າງໆນີ້ກໍດີ. ກໍເລີຍວ່າມັນຍັງເປັນພາລະຢູ່. ທຸກນີ້ກໍທຸກສະເພາະຕິດຮ່າງກາຍ ແຕ່ວ່າໃຈບໍ່ທຸກ ໃຈບໍ່ມີແຫຼະ. ເອົາ ສະມາທານ.